ເພນີ ວັດທະນະທຳປະຈຳແຄວ້ນ ສະໄໝແມ່ນເໝືອນກັນ ສ້າງເໝືອນກັນເປັນອັນດຽວ. ທຳຂອງຜູ້ປົກຄອງປະເທດຊາດບ້ານເມືອງ ເພິ່ນກໍສອນໄວ້ ພຸດທະເຈົ້າ ເພິ່ນເອີ້ນວ່າພົມມະວິຫາລະທຳ ຄືເມດຕາ ຮັກແພງປະຊາຊົນ, ກະລຸນາ ສົງສານຊ່ອຍເຫຼືອປະຊາຊົນ, ມຸທິຕາ ຍິນດີນຳປະຊາຊົນ ເມື່ອເຫັນປະຊາຊົນຢູ່ເຢັນເປັນສຸກ ບໍ່ອິດສາຕາຮ້ອນເຂົາ, ອຸເປກຂາ ເປັນຜູ້ຕັ້ງຢູ່ໃນຍຸຕິທຳ ບໍ່ເຂົ້າຂ້າງ ບໍ່ອອກຂານັ້ນຂານີ້, ເຫັນລູກໂຕຜິດກໍວ່າລູກໂຕບໍ່ຜິດ, ລູກໂຕໄປຕີເຂົາກໍໄປເອົາໂທດຜູ້ຖືກຕີຊ້ຳ. ນັ້ນບໍ່ມີພົມມະວິຫາລະທຳ ຜິດວິໄສຂອງຜູ້ປົກຄອງ. ພຸດທະເຈົ້າເພິ່ນສອນໝົດເດ້. ທຳມະເພິ່ນປຽບຄືລົມຫາຍໃຈ, ອາຫານການກິນເພິ່ນປຽບຄືກົດໝາຍ. ສັງຄົມໂລກເຮົານີ້ຊິຢູ່ເຢັນເປັນສຸກໄດ້ ອາໄສປັດໄຈສອງຢ່າງ. ຄົນແຕ່ລະຄົນ, ຄົນຜູ້ໜຶ່ງຜູ້ໜຶ່ງຊິມີຊີວິດຢູ່ໄດ້ ອາໄສປັດໄຈສອງຢ່າງ. ໜຶ່ງ ການຫາຍໃຈ, ສອງ ການກິນອາຫານ. ປະອັນໃດກໍບໍ່ໄດ້, ປະລົມຫາຍໃຈກໍຕາຍ, ປະອາຫານກໍຕາຍ. ສັງຄົມເຮົາກໍມີປັດໄຈສອງຢ່າງ. ໜຶ່ງ ສິນທຳ, ສອງ ລະກົດໝາຍບ້ານເມືອງ. ລົມຫາຍໃຈນີ້ເພິ່ນປຽບຄືກັນກັບສິນລະທຳ. ໃຜຊິໄປປ່ຽນລົມຫາຍໃຈ? ໂອ້ຍ ຂີ້ຄ້ານຫາຍໃຈທາງຮູດັງເດ້, ກູຊິຫາຍໃຈທາງກົ້ນ. ອາຫານການກິນນັ້ນປ່ຽນແປງໄດ້, ປ່ຽນໄດ້. ມື້ນີ້ຢາກກິນລາບ ເຮັດລາບກິນ, ມື້ອື່ນຢາກກິນກ້ອຍ ກ້ອຍກິນ, ມື້ຮືນຢາກກິນຕົ້ມກິນອ່ອມ ເຮັດນັ້ນ ປ່ຽນແປງໄດ້ອາຫານ. ແຕ່ວ່າມີຄຸນຄ່າເທົ່າກັນ, ຊິປະອາຫານກໍຕາຍ, ປະລົມຫາຍໃຈກໍຕາຍ. ມື້ນີ້ສັງຄົມໂລກເຮົາ, ສັງຄົມມະນຸດເຮົາທັງຫຼາຍນີ້ ກໍອາໄສປັດໄຈສອງຢ່າງ, ຄືອາໄສສິນລະທຳກັບກົດໝາຍ. ສິນທຳເພິ່ນປຽບໃສ່ລົມຫາຍໃຈ, ກົດໝາຍເພິ່ນປຽບໃສ່ອາຫານການກິນ. ລົມຫາຍໃຈ, ສິນທຳ ຜູ້ໃດປ່ຽນສິນທຳກໍຄືປ່ຽນລົມຫາຍໃຈ. ສ່ວນວ່າກົດໝາຍນັ້ນປ່ຽນແປງໄດ້ຄືກັນກັບອາຫານ. ມາດຕານີ້, ຍຸກນີ້, ສະໄໝນີ້ບໍ່ເໝາະ, ປ່ຽນໃໝ່, ປ່ຽນໄດ້. ສ່ວນວ່າສິນລະທຳປ່ຽນບໍ່ໄດ້. ໃຜ ໃຜໄປປ່ຽນສິນປ່ຽນທຳແລ້ວ ລະແມ່ນອັນຕະລາຍໂລດ. ດຽວນີ້ຕາມອາດຕະມາສັງເກດເບິ່ງແລ້ວ ຮູ້ສຶກວ່າປະຊາຊົນເຮົານີ້ຢາກປ່ຽນລົມຫາຍໃຈຫຼາຍ ຄືປ່ຽນສິນປ່ຽນທຳ ຂາດຄວາມເຄົາລົບໃນສິນ ຂາດຄວາມເຄົາລົບໃນທຳ ນັບມື້ກວ້າງ ນັບມື້ຂວາງ ນັບມາຕັ້ງແຕ່ເຮົາຍັງນ້ອຍແຕ່ກີ້ ແຕ່ໄລ່ແຕ່ນີ້ຄືນຫຼັງໄປແຕ່ 60-70 ປີຄືນຫຼັງ ເຮັດຮົ້ວເຮັດສວນຢູ່ນຳແຄມເຊນີ້ ຕັ້ງແຕ່ເໜືອຮອດໃຕ້ ສວນໝາກເຂົ້າໂພດ ໝາກສາລີ ໝາກແຕງ ໝາກເຕົ້າ ໝາກເຂືອ ໝາກພິກ ໝາກພາຍ ມີເບິດໃນຮູເຊຈຳພອນ. ບໍ່ມີໃຜລັກໃດແຕ່ກີ້ໃດ ບໍ່ມີຄົນລັກໃດ. ເປັນຫຍັງຈັ່ງບໍ່ລັກ? ເຂົາບໍ່ປ່ຽນລົມຫາຍໃຈ. ຄູ່ມື້ນີ້ຄົນເຮົາມັນປ່ຽນລົມຫາຍໃຈ ປ່ຽນສິນປ່ຽນທຳ. ຜູ້ໃດຊື່ ຜູ້ໃດສັດ ຜູ້ໃດບໍ່ນັ້ນກໍບໍ່ຮັ່ງບໍ່ມີ ບໍ່ໄດ້ດິບໄດ້ດີກໍໄດ້. ນັ້ນໆ ປ່ຽນແລ້ວໄດ໋ ບັດນີ້ໄດ໋. ຄົນຊື່ສັດ ຄົນມີສິນ ຄົນມີທຳ ເປັນຜູ້ຈະເລີນແຕ່ກີ້. ດຽວນີ້ໄປຕັ້ງຕໍ່ສິນຕັ້ງຕໍ່ທຳ ບໍ່ໄດ້ກິນຫຍັງນຳເຂົາ ບໍ່ທັນເຂົາດອກ ວ່າແລ້ວເດ້. ນັ້ນໆ ປ່ຽນລົມຫາຍໃຈແລ້ວນະ. ຍ້ອນສັງຄົມເຮົາພາກັນປ່ຽນລົມຫາຍໃຈ ຄືດັ່ງວ່າມານັ້ນແຫຼະ ມັນຈັ່ງວ່າຄວາມວຸ່ນວາຍໃນສັງຄົມເຮົາ ນັບມື້ກວ້າງ ນັບມື້ຂວາງ ນັບມື້ຂະຫຍາຍຕົວ. ລັກເລັກຂະໂມຍນ້ອຍກໍຫຼາຍ ລັກບັກໃຫຍ່ໆກໍຫຼາຍ. ປ່າດົງພົງໄພ ໄມ້ຢູ່ເທິງພູເທິງຜາ ມີລາຄາເທົ່າໃດ ຂຶ້ນໄປເອົາລົງມາເບິດ. ບໍ່ວ່າແຕ່ຄົນປ່ຽນລົມຫາຍໃຈ ລີງກໍປ່ຽນລົມຫາຍໃຈ. ລີງຢູ່ດົງເມືອງນີ້ ແຕ່ຄາວສະໄໝຂ້ອຍເປັນຈົວຢູ່ບ້ານລຳເທນນີ້ ມັນບໍ່ໄດ້ອອກມາຫາກິນຂອງປູກຂອງຝັງຄົນໃດ ຢູ່ແຕ່ໃນດົງຫັ້ນໃດ. ບັດດຽວນີ້ ໂອ້ຍ ຄົນແຖວນັ້ນຈະແມ່ນຈົມອຸກຈົມອັງ ຈົມທຸກຈົມຍາກນຳລີງ. ບ້ານດົງເມືອງ ບ້ານທ່າມ່ວງ ບ້ານສະຂຶ້ນ ລຳເທນ ຮອດບ້ານທວດພີ້ລະ ປູກອີ່ຫຍັງກໍບໍ່ໄດ້ກິນ ເຂົາວ່າລີງມັນມາຫຍ້ຳເບິດວ່າຊັ້ນ. ລີງກໍບໍ່ມີສິນບໍ່ມີທຳ ເຫັນຄົນຂາດສິນຂາດທຳ ລີງກໍຂາດສິນຂາດທຳ. ຕົວະ ມັນເປັນໄປຕາມຍຸກຕາມສະໄໝມັນ. ປ່ຽນອິລິຍາບົດກໍແມ່ນອອກຈາກຄອບຄົວເຮືອນຊານມາຢູ່ວັດຢູ່ວາ ພໍຫັນໃຈໂລ່ງແດ່ຈັກໜ່ອຍ. ຢູ່ໃນເຮືອນໃນຊານມັນມີແຕ່ຂີ້ຝຸ່ນກຸ້ມຢູ່ ຈັກຂີ້ຝຸ່ນຈາກລູກ ບໍ່ຈັກຂີ້ຝຸ່ນຈາກຫຼານ ບໍ່ຈັກຂີ້ຝຸ່ນຈາກອ້າຍຈາກນ້ອງ ປິວຢູ່ອັດດັງອັດປາກໄວ້ພຸ້ນລະ. ອີ່ຫຍັງຂີ້ຝຸ່ນ ຄວາມວຸ່ນວາຍຫັ້ນນະ. ຍິ່ງຄອບຄົວໃດຄູ່ມື້ນີ້ ຖືກລູກກິນຢາບ້າ ແຮ່ງຂີ້ຝຸ່ນຫຼາຍ. ໂອ້ຍ ຈະເຮັດແນວໃດແຫຼະ ມັນເຖິງຍຸກເຖິງປາງມັນ. ແຕ່ວ່າແນວໃດກໍຕາມ ແຕ່ເຮົາໃນຖານະປະຕິຍານຕົນເຖິງພຸດທະເຈົ້າ ພະທຳມະເຈົ້າ ພະສັງຄະເຈົ້າ ເປັນສະລະນະ ເປັນທີ່ເພິ່ງ ໃຫ້ໝັ້ນຄົງຂະໜົງແກ່ນຢູ່ກັບສິນກັບທຳນີ້ແຫຼະ. ຢາກເພິ່ງພະພຸດທະເຈົ້າ ກໍຕ້ອງເພິ່ງທຳມະ ເອົາທຳມະມາເປັນເຄື່ອງຄ້ຳເຄື່ອງຊູຈິດໃຈເຮົາ. ຄົນເຮົາສ່ວນຫຼາຍກໍບໍ່ຢາກຂາຍ. ສະບາຍດີທ່ານຜູ້ຊົມທີ່ຢູ່ທາງບ້ານທີ່ເຄົາລົບນັບຖື ແລະ ຮັກແພງ. ຂ້ານ້ອຍຖາວອນ ມື້ນີ້ອອກມາໃນລາຍການແບ່ງປັນຄວາມຄິດສິດທິມະນຸດໃນປະເທດລາວ ພີ່ນ້ອງ. ພ້ອມນີ້ຂ້ານ້ອຍກໍຂໍຂອບໃຈນຳທຸກທ່ານທຸກຄົນທີ່ເຂົ້າມາຮ່ວມລາຍການນຳຂ້ານ້ອຍ ແລະ ກົດໄລກົດແຊ ກະລຸນາກົດໄລກົດແຊຊ່ອຍຂ້ານ້ອຍ ເພື່ອຫຼາຍໆທ່ານຫຼາຍໆຄົນຊິໄດ້ເຫັນ ໄດ້ຟັງນຳກັນເນາະ ພີ່ນ້ອງເນາະ. ພ້ອມນີ້ຂ້ານ້ອຍກໍຂໍຂອບໃຈນຳທຸກທ່ານທຸກຄົນທີ່ຄອມເມັນເຂົ້າມາເຊັ່ນດຽວກັນເດີ. ຂ້ານ້ອຍຂໍຂອບໃຈ ແລ້ວກໍເຊີນເຂົ້າສູ່ລາຍການເນາະ ພີ່ນ້ອງ. ມື້ນີ້ຂ້ານ້ອຍກໍໄດ້ນຳມາສະເໜີກໍກ່ຽວກັບວ່າ ຢູ່ສະຫະປະຊາຊາດເພິ່ນໄດ້ຈັດປະຊຸມຂຶ້ນແລ້ວ ລາວກໍໄດ້ໄປຮ່ວມ ວັນທີ 29 ເດືອນເອໂປຣ ເດືອນແລ້ວນີ້ພີ່ນ້ອງ. ແລະ ພ້ອມນີ້ ບາດສຸດທ້າຍລາຍການແລ້ວ ຂ້ານ້ອຍຊິເປີດສຽງໃຫ້ຟັງວ່າເພິ່ນວ່າຈັ່ງໃດແດ່. ມັນຈະເປັນພາສາອັງກິດເນາະ ພີ່ນ້ອງເນາະ. ແລະ ເວລາເຂົາເຈົ້າໄປປະຊຸມນີ້ນະພີ່ນ້ອງ ເຂົາເຈົ້າເວົ້າຫຍັງກັນແດ່? ຂ້ານ້ອຍຊິເວົ້າອັນນັ້ນໃຫ້ພີ່ນ້ອງຟັງເປັນພາສາລາວ ອະທິບາຍໃຫ້ຟັງເປັນພາສາລາວນີ້ແຫຼະ. ແຕ່ວ່າສຸດທ້າຍລາຍການແລ້ວ ຂ້ານ້ອຍຈະເປີດເປັນພາສາອັງກິດທີ່ວ່າເພິ່ນເວົ້າຫຍັງແດ່ເນາະ ພີ່ນ້ອງເນາະ. ສິ່ງທີ່ຂ້ານ້ອຍໄດ້ຟັງນັ້ນ ຖ້າວ່າເປັນໄປໄດ້ຫັ້ນນະ ດີຫຼາຍເດ້ ດີທີ່ສຸດເລີຍ ເພາະວ່າເພິ່ນເວົ້າແຕ່ສິ່ງດີໆງາມໆ ແລະ ຂ້ານ້ອຍຢາກມາເວົ້າໃຫ້ພີ່ນ້ອງຟັງ ກໍຄືວ່າເລີ່ມຕົ້ນເລີຍ ເພິ່ນກໍເວົ້າເລື່ອງວ່າຢູ່ໃນປະເທດລາວປັດຈຸບັນນີ້ ການພັດທະນາແບບຍືນຍົງຫັ້ນໄດ້ຕໍ່ເນື່ອງ ແລະ ປະເທດລາວຫັ້ນປັດຈຸບັນນີ້ກໍຍັງເປັນປະເທດທີ່ທຸກຍາກຢູ່ ແລະ ປະຊາຊົນກໍຍັງຕ້ອງການການຊ່ວຍເຫຼືອ ແລະ ການຊ່ວຍເຫຼືອປັດຈຸບັນນີ້ກໍຖືກໄດ້ຕັດໄປ ແລະ ໄດ້ຮັບຜົນກະທົບ ເພິ່ນວ່າ ໄດ້ຮັບຜົນກະທົບເດ້ພີ່ນ້ອງ ເພິ່ນເວົ້ານະ. ດຽວນີ້ປະເທດລາວໄດ້ຮັບຜົນກະທົບ ອັນນາ ຫຼາຍໆດ້ານ, ການຊ່ວຍເຫຼືອໄດ້ຕັດຫຼາຍໆ ອັນນາ ບ່ອນໄປນັ້ນ ແລະ ປັດຈຸບັນນີ້ເພິ່ນວ່າການ ອັນນາ ພັດທະນາຂອງພວກເພິ່ນນັ້ນ ໄດ້ປົກປ້ອງສິດທິມະນຸດຕໍ່ມວນຊົນຄົນລາວທຸກຄົນຢູ່ໃນປະເທດລາວຫັ້ນ ບໍ່ມີປະຜູ້ໃດຢູ່ເບື້ອງຫຼັງອີກເດ້, ບໍ່ປະຜູ້ໃດຢູ່ຂ້າງຫຼັງ. ທຸກຄົນຫັ້ນມີສິດທິມະນຸດເທົ່າທຽມກັນ, ມີສິດປາກສິດເວົ້າ ແລະ ທຸກຄົນກໍວ່າ ອັນນາ ໄດ້ຖືກປົກປ້ອງ. ສຽງຂ້ອຍບໍ່ຍາຍ? ໂອເຄ. ອັນນາ ສິດທິມະນຸດຖືກປົກປ້ອງ ແລະ ປະເທດລາວນັ້ນເອົາສິດໃຫ້ປະຊາຊົນລາວຢູ່ໃນປະເທດນັ້ນເຕັມປ່ຽມ ເພິ່ນວ່າ ແລະ ສິດທິມະນຸດຂອງແມ່ຍິງ ແລະ ເດັກນ້ອຍກໍໄດ້ຮັບເຊັ່ນດຽວກັນເດ້ພີ່ນ້ອງ. ແລະ ເພິ່ນບອກວ່າຢູ່ໂຮງຮຽນ ຫຼືວ່າຢູ່ສາທາລະນະ ສິດທິຂອງເດັກນ້ອຍ ຈະບໍ່ໃຫ້ຜູ້ໃດຂົ່ມເຫງການເວົ້າຈາຮຸນແຮງຕໍ່ເດັກນ້ອຍ ແລະ ບໍ່ມີການຕີ ເພິ່ນວ່າ. ພີ່ນ້ອງເຮົາເຫັນຕ່າງບໍ່ຢູ່ໃນປະເທດລາວ? ແລະ ທັງນັ້ນຍັງບໍ່ແລ້ວ ເພິ່ນບອກວ່າ ຄວາມຢູ່ເຢັນເປັນສຸກຂອງປະຊາຊົນລາວນັ້ນ ລັດຖະບານໄດ້ເອົາໃຈໃສ່ ມີເຊວເຕີໃຫ້ຄົນທີ່ບໍ່ມີເຮືອນຊານ. ພີ່ນ້ອງມີບໍ່ ທີ່ວ່າລັດຖະບານມີເຮືອນ ອັນນາ ໃຫ້ຄົນທີ່ທຸກຍາກໄປຢູ່ຟຣີ? ອັນນີ້ເພິ່ນເວົ້າ ເພິ່ນລາຍງານໄປຈັ່ງຊັ້ນເດ້ພີ່ນ້ອງ. ເພິ່ນບອກວ່າມີເຊວເຕີໃຫ້ປະຊາຊົນຄົນທີ່ທຸກຍາກໄປເພິ່ງພາອາໄສໄດ້ຕາມສະບາຍ ແລະ ການທີ່ລາຍງານໄປ ອັນນາ ໃນສະຫະປະຊາຊາດນັ້ນ ຖ້າວ່າທຸກສິ່ງທຸກຢ່າງເປັນໄປໄດ້ຫັ້ນ ມັນດີຫຼາຍ. ເພາະວ່າພວກເພິ່ນຫັ້ນປົກປ້ອງປະຊາຊົນຢູ່ໃນປະເທດລາວຫັ້ນ ແບບວ່າຄວາມຢູ່ເຢັນເປັນສຸກຫັ້ນພຽບເລີຍປະຊາຊົນລາວ. ແຕ່ວ່າຍັງການຊ່ວຍເຫຼືອຢາກໄປຕໍ່ເນື່ອງ. ໂອ້ ອັນໜຶ່ງນະພີ່ນ້ອງ ເພິ່ນບອກວ່າໂຮງຮຽນຫັ້ນນະ ໄດ້ເຂົ້າຟຣີວ່າຊັ້ນເດ້. ແຕ່ເຮົາຟັງພີ່ນ້ອງລາວຢູ່ໃນປະເທດນັ້ນ ບໍ່ໄດ້ແມ່ນວ່າເຂົ້າໄປໂຮງຮຽນຟຣີໃດ໋ພີ່ນ້ອງ. ບໍ່ໄດ້ເຂົ້າໂຮງຮຽນຟຣີ ມີການຊື້ຈ້າງ ແລະ ຍັງເວົ້າອີກວ່າ ລູກຫຼານລາວໄປໂຮງຮຽນຫັ້ນ ໄດ້ກິນເຂົ້າຟຣີ ໄດ້ກິນອາຫານຟຣີວ່າຊັ້ນເດ ຢູ່ໃນໂຮງຮຽນນັ້ນ. ສິ່ງທີ່ໄປລາຍງານສະຫະປະຊາຊາດນະພີ່ນ້ອງ ໂອ້ ມັນແຕກຕ່າງກັນຫຼາຍກັບຢູ່ໃນປະເທດລາວ. ແລະ ອີກຢ່າງໜຶ່ງນະພີ່ນ້ອງ ການທີ່ເຮົາເຫັນປະຊາຊົນລາວຢູ່ໃນປະເທດນັ້ນນະ ບໍ່ໄດ້ຮັບຄວາມເປັນທຳໃດ. ສິດທິມະນຸດຂອງແມ່ຍິງ ແລະ ເດັກນ້ອຍນັ້ນ ຍັງມີການຂາດຕົກບົກຜ່ອງຫຼາຍທີ່ສຸດເລີຍ. ເຮົາເຫັນຕະຫຼອດເລີຍວ່າ ຫຼາຍໆບ່ອນ ຜູ້ຊາຍເອົາປຽບແມ່ຍິງ, ຕີແມ່ຍິງ ແລະກະທຳລາຍຈິດໃຈ ເລື່ອງການວາຈາບໍ ຫຼືວ່າການກະທຳທີ່ບໍ່ດີຕໍ່ແມ່ຍິງ ແລະ ເດັກນ້ອຍເຊັ່ນດຽວກັນພີ່ນ້ອງ. ເດັກນ້ອຍຢູ່ໃນປະເທດລາວນັ້ນ ໜ້າອີ່ຕົນສົງສານທີ່ສຸດເລີຍ. ບໍ່ໄດ້ມີຜູ້ໃຫຍ່ເອົາຈິດໃສ່ໃຈຊາ, ບໍ່ໄດ້ໃຫ້ຄວາມອົບອຸ່ນ, ບໍ່ໄດ້ໃຫ້ຄວາມຮັກຕໍ່ເດັກນ້ອຍ. ອັນນີ້ແຫຼະ ສິ່ງທີ່ເຮົາຕໍ່ວ່າຕໍ່ຂານ ກໍຄືວ່າຄວາມຍຸຕິທຳມັນບໍ່ໄດ້ມີຢູ່ໃນປະເທດລາວນັ້ນນະ. ແລະ ເຮົາກໍໄດ້ເຫັນອີກວ່າ ການທີ່ພາກລັດນຳເອົາໄປຕົວະຈັ່ງຊີ້ນີ້ນະ ຕໍ່ສະຫະປະຊາຊາດ, ຕໍ່ຊາວໂລກ, ກໍຄືວ່າພາກລັດບອກວ່າຕັ້ງແຕ່ 1975 ມາ ລັດຖະບານໄດ້ໃຫ້ສິດປະຊາຊົນລາວນັ້ນ ພາະວ່າປະຊາຊົນລາວເປັນຜູ້ຕໍ່ສູ້ ກອບກູ້ ໃຫ້ປະຊາຊົນລາວຢູ່ໃນປະເທດນັ້ນ ມີຄວາມຢູ່ເຢັນເປັນສຸກ ວ່າຊັ້ນເດ. ເຊິ່ງເຮົາໄດ້ດຳເນີນຕໍ່ເນື່ອງ ເພິ່ນວ່າ ສະເຫຼີມສະຫຼອງຄົບຮອບ 50 ປີ ປັດຈຸບັນນີ້ ປີນີ້ນີ້ ແລະ ເຮົາຍັງຕ້ອງການການຊ່ວຍເຫຼືອ ວ່າຊັ້ນເດ. ໃນເມື່ອຄົມມະນາຄົມເຮົາກໍຍັງຕ້ອງການຢູ່ ທຸກສິ່ງທຸກຢ່າງທີ່ເວົ້າໄປຫັ້ນນະພີ່ນ້ອງ ໂດຍທີ່ວ່າບໍ່ໄດ້ຄຳນຶງເຖິງພີ່ນ້ອງລາວຢູ່ໃນປະເທດ. ຕົວະສະຫະປະຊາຊາດວ່າຢູ່ໃນປະເທດລາວນັ້ນ ສ້າງວຽກສ້າງການໃຫ້ປະຊາຊົນຕໍ່ເນື່ອງ, ທຸລະກິດທຸກສິ່ງທຸກຢ່າງນັ້ນເພື່ອປະຊາຊົນລາວ. ເຮົາເຫັນກັນເນາະພີ່ນ້ອງເນາະ, ລູກຫຼານລາວໄປທຳງານຢູ່ປະເທດໄທພຸ້ນ ເຂົ້າລ້ານຄົນແລ້ວ ແລະ ລູກຫຼານລາວໄປເຮັດວຽກຢູ່ຕ່າງປະເທດນັ້ນທົ່ວໂລກ. ເຊິ່ງບາງພາກສ່ວນໜຶ່ງກໍໄດ້ມາອາເມລິກາ, ຂະໜາດໜັງສຽນໜັງສືໝົດກຳນົດແລ້ວ ຍັງບໍ່ໄດ້ຈະກັບຄືນເມືອປະເທດລາວ. ຖ້າວ່າປະເທດລາວນັ້ນຢູ່ເຢັນເປັນສຸກລະພີ່ນ້ອງ, ໃຜຊິຢາກອອກຈາກປະເທດລາວ? ຖ້າວ່າປະເທດລາວມີຄວາມຢູ່ເຢັນເປັນສຸກຫັ້ນນະ, ຂ້ານ້ອຍວ່າບໍ່ມີຜູ້ໃດຢາກອອກຈາກຄອບຄົວໄປສ່ຽງຊີວິດ ແບບໄປຕາຍເອົາດາບໜ້າ ໂດຍບໍ່ຮູ້ເລື່ອງລາວເລີຍ, ຊິຂ້າມມາປະເທດໄທ ຍັງບໍ່ຮູ້ຈັກ, ບາງຄົນຕິດຕໍ່ໝູ່ໄປຊອກເຮັດວຽກເຮັດການ, ບາງຄົນກໍສ່ຽງມາຊື່ໆ. ພີ່ນ້ອງ, ຖ້າວ່າລູກຫຼານລາວມີທາງເລືອກນັ້ນ, ລູກຫຼານລາວຈະຕ້ອງຢູ່ນຳພໍ່ແມ່, ຢູ່ນຳຄອບຄົວທີ່ອົບອຸ່ນ. ຖ້າວ່າລູກຫຼານລາວໄປໂຮງຮຽນ ໄດ້ກິນເຂົ້າອາຫານຟຣີ, ໄປໂຮງຮຽນນັ້ນບໍ່ໄດ້ເສຍເງິນເສຍຄຳ, ລູກຫຼານລາວຕ້ອງໄປ. ບໍ່ມີໃຜອອກໂຮງຮຽນດອກພີ່ນ້ອງ. ແລະ ຜ່ານມານີ້ເຮົາເຫັນຢູ່ ລູກຫຼານລາວອອກໂຮງຮຽນ ຍ້ອນບໍ່ມີເງິນໄປຮຽນ ພີ່ນ້ອງ. ຍາຍເພິ່ນວ່າພຽງເປັນແຜນນະໂຍບາຍ. ແຜນນະໂຍບາຍກໍຄືການຕົວະຊາວໂລກຫັ້ນແຫຼະພີ່ນ້ອງ, ຂອງພາກລັດນະພີ່ນ້ອງ. ຈັ່ງຊີ້ລະນີ້ ແຕ່ງຕັ້ງກັນມາ ຕັ້ງໜ້າຕັ້ງຕາມາ ຕາເລືອກຕາລ້ານມາ ມາຕົວະຊາວໂລກໄດ໋ນີ້ນະພີ່ນ້ອງ. ແລະ ຊິໃຫ້ເຮົານີ້ໄວ້ໃຈວ່າ ໂອ້ ເຂົາເຈົ້າເຮັດດີເດ້ນີ້, ພີ່ນ້ອງລາວຢູ່ໃນປະເທດນັ້ນຢູ່ເຢັນເປັນສຸກເດ້ນີ້, ເຮັດໃດເຮົາຊິໄປເຊື່ອ? ພີ່ນ້ອງ, ເຮົາໄດ້ຟັງແລ້ວ ກັບພາກປະຕິບັດຢູ່ໃນປະເທດລາວນະ ມັນຄົນລະເລື່ອງກັນ. ເພາະສະນັ້ນ ເຮົາຕ້ອງດຳເນີນຕໍ່ໄປ, ບໍ່ໄດ້ຢຸດຢັ້ງ. ດຳເນີນຫຍັງ? ດຳເນີນເປັນປາກກະບອກສຽງໃຫ້ພີ່ນ້ອງ ນ້ອງນຸ່ງລູກຫຼານລາວຢູ່ໃນປະເທດ, ເປີດເຜີຍຄວາມຈິງທີ່ພາກລັດເຂົາເຈົ້າອອກມາຕົວະຊາວໂລກ. ອັນນີ້ນີ້ປະຊຸມຢູ່ເຈນີວາ ສະວິດເຊີແລນ ເດືອນແລ້ວນີ້, ທ້າຍເດືອນແລ້ວນີ້ພີ່ນ້ອງ, April the 29th. ແລະ ໃນເມື່ອວ່າຕັ້ງໜ້າຕັ້ງຕາອອກມາຕົວະຊາວໂລກຈັ່ງຊີ້ນະພີ່ນ້ອງ, ແລະ ວ່າປະຊາຊົນລາວຢູ່ເຢັນເປັນສຸກ, ນັກຮຽນນັກສຶກສາສະດວກສະບາຍ, ແລະ ເພິ່ນກໍຍັງໄດ້ນຳເວົ້າອີກໄດ໋ ການຊ່ວຍເຫຼືອຈາກນານາປະເທດປະຊາທິປະໄຕນັ້ນ ກ່ຽວກັບສາທາລະນະສຸກ ມັນໄດ້ຊ່ອຍໃຫ້ປະຊາຊົນລາວຢູ່ໃນປະເທດຫັ້ນມີຊີວິດອັນດີຂຶ້ນ ແລະ ໂຮງໝໍຄົນລາວໄປຟຣີ ມີຫວາພີ່ນ້ອງ? ເຮົາກໍເຄີຍໄດ້ຍິນຢູ່ແລ້ວເນາະ ວ່າຄົນລາວຢູ່ໃນປະເທດນັ້ນ ຄົນຮັ່ງບໍ່ໄດ້ເຂົ້າຄຸກ, ຄົນທຸກບໍ່ໄດ້ເຂົ້າໂຮງໝໍ ຈົນເປັນສະໂລແກນແຫຼະພີ່ນ້ອງ. ເປັນຫຍັງຈຶ່ງວ່າຈັ່ງຊັ້ນ? ເອົ້າ ຄົນຮັ່ງ ລູກຫຼານພາກລັດກໍມີເງິນເດ້. ຖ້າວ່າໄປເຮັດຫຍັງຜິດ ໄປຕຳຄົນລູກຫຼານປະຊາຊົນລາວຕາຍ ເປັນຈັ່ງໃດ? ບໍ່ໄດ້ເຂົ້າຄຸກໃດ໋ ເພາະວ່າເງິນຊື້ ເງິນຊື້ປິດປາກ ທະນາຍຄວາມກໍປິດປາກ ຜູ້ໃດກໍປິດປາກ. ຄົນທຸກຫັ້ນບໍ່ມີສິດ ທະນາຍຄວາມກໍບໍ່ຮັບ ບໍ່ມີໃຜຮັບ ເພາະວ່າຄົນທຸກບໍ່ມີທາງຢືນ ບໍ່ມີທິດບ່ອນຢືນຢູ່ໃນສັງຄົມກຸ່ມໂຈນໃນປະເທດລາວນະ. ຊຶ່ງເຮັດໃຫ້ເຮົາເຫັນວ່າ ການທີ່ພັກລັດຕົວະໃຫ້ຊາວໂລກນີ້ໄດ້ເຫັນວ່າ ການກະທຳ ຫຼືວ່ານະໂຍບາຍ ຄືຍາຍເພິ່ນເວົ້ານະ ນະໂຍບາຍເພື່ອຫຼອກເອົາການຊ່ວຍເຫຼືອລ້າ ຫຼືວ່າອອກໄປຂໍທຶນຂໍທານຊຸດນີ້ ຍັງເວົ້າອີກ ຍັງຕໍ່ວ່າອີກເດ້. ປະເທດລາວເຮົາຍັງບໍ່ທັນຫຼຸດພົ້ນອອກຈາກຄວາມທຸກຍາກ ບໍ່ຄວນຢຸດການຊ່ວຍເຫຼືອເລີຍ ເພິ່ນວ່າ. ຍັງຕໍ່ວ່າອີກເດ້. ໜ້າທີ່ຊິຂໍໃຫ້ເພິ່ນອີ່ຕົນສົງສານ ອ່ອນນ້ອມຖ່ອມຕົນ ບໍ່ໄດ້ມີໃດ໋ພີ່ນ້ອງ. ຍືດກະໂຕຂຶ້ນພ້ອມ ເວົ້າໂອຫັງ ທຳມະດານະພີ່ນ້ອງ, ຄົນລາວເຮົາຕ້ອງມີຄວາມອ່ອນນ້ອມຖ່ອມຕົນ ຖ້າວ່າເປັນຄົນລາວແທ້ໆເດ້. ສະໄໝພະລາຊະອານາຈັກລາວປົກຄອງຫັ້ນ ຄົນລາວເຮົາອ່ອນນ້ອມຖ່ອມຕົນ, ເວົ້າຈາຫຍັງຢ່າສູ່ຂົ່ມເພິ່ນຍໍໂຕ. ພໍ່ແມ່ເຮົາສອນເນາະພີ່ນ້ອງເນາະ. ແຕ່ວ່າສະໄໝຊຸມື້ນີ້ພັກລັດສອນກັນຈັ່ງໃດ? ອວດໂອ້ໂອຫັງ, ເວົ້າຈາແຂງຂໍ້, ກະດ້າງກະເດື່ອງ, ຂົ່ມເພິ່ນຍໍໂຕ. ລະບົບໂຈນປົກຄອງປະເທດ. ພີ່ນ້ອງເຮົາເຫັນກັນໜ້າຕາເສີຍເລີຍນະ ເຂົາເຈົ້າຕົວະນະ ແລະເບິ່ງໜ້າຕາເຂົາເຈົ້າຫັ້ນນະພີ່ນ້ອງ ກະໂຕໂຈນ ແລະເວລາຖ່າຍວິດີໂອນະ ພີ່ນ້ອງສັງເກດເບິ່ງເດີ ຕາເຂົາເຈົ້າລັອກແລັກ ລັອກແລັກ ລັອກແລັກ ຕາໄກ່ປ່າ ຕາໄວ້ ຕາລ້ຽງບໍ່ເຊື່ອງ ເພິ່ນວ່າ. ເປັນຈັ່ງໃດພີ່ນ້ອງ? ເຮົາຕ້ອງເບິ່ງບົດບາດຂອງເຂົາເຈົ້າ. ເຂົາເຈົ້າຈະເປັນຄົນຕໍແຫຼ ຂີ້ສໍ້ ເວົ້າຂົ່ມຜູ້ອື່ນ, ເອົາຄຳເວົ້ານັ້ນຂົ່ມຜູ້ອື່ນ. ໜ້າທີ່ ຖ້າຄົນທີ່ຮູ້ມີມາລະຍາດ ຮູ້ຈັກທີ່ມາທີ່ໄປຂອງຕົວເອງ, ຖ້າວ່າຄົນທີ່ມີເຄົາລົບທຳນຽມປະເພນີຮີດຄອງລາວນັ້ນ ໄປໃສຕ້ອງກົ້ມຫົວໄປ, ບໍ່ແມ່ນຊິອັນນັ້ນນາ ຝີຢູ່ຂີ້ແຮ່ສາມຕຸ່ມສີ່ຕຸ່ມແຕ່ລະເບື້ອງ ແລ້ວກໍພຸ້ນຫຼຽວເບິ່ງເທິງຟ້າພຸ້ນ. ບາດໄປ ໄປເຮັດຈັ່ງໃດ? ກົ້ມໜ້າກົ້ມຕາອ່ານ. ເຫັນບໍ່ພີ່ນ້ອງ? ຄົນທີ່ບໍ່ມີຈິດໃຈຂອງຄວາມເປັນທຳ, ຄົນທີ່ບໍ່ມີຄວາມຮູ້ສຶກນຶກຄິດຂອງຄວາມເປັນຄົນ, ຕ້ອງພາກັນລາກຕັ້ງກັນມາ, ແຕ່ງຕັ້ງກັນມາ, ແລ້ວກໍມາອ່ານໃຫ້ຊາວໂລກໄດ້ເຫັນວ່າຄວາມປ່າເຖື່ອນຂອງເຂົາເຈົ້າມັນເປັນຈັ່ງໃດ. ໂອ້ຍເນາະ ແມ່ນຄວາມເພິ່ນຫັ້ນແຫຼະ. ຍາໜຶ່ງເພິ່ນຂຽນມາວ່າ ບໍ່ແມ່ນຕາໄກ່ປ່າ ຕາຜີກ້ອງກ້ອຍ ມັນແມ່ນຫັ້ນແຫຼະ. ອັນນີ້ພວກເປດອະສຸລະກາຍເລີຍນີ້ ມາຂໍທານນຳຊາວໂລກ. ຍາຍໜຶ່ງເພິ່ນວ່າ ຖ້າກິນບໍ່ຊ່ອຍ ສປປ ລາວ ບໍ່ມາຫຼຸດພົ້ນອອກຈາກຄວາມທຸກຍາກຕາມແຜນຂອງການຂອງສະຫະປະຊາຊາດ. ແມ່ນແລ້ວ, ຖ້າວ່າຫຼຸດພົ້ນອອກຈາກຄວາມດ້ອຍພັດທະນາ ແລ້ວກໍບໍ່ໄດ້ການຊ່ວຍເຫຼືອ, ແຕ່ຂະໜາດນີ້ກໍຍັງບໍ່ໄດ້ການຊ່ວຍເຫຼືອແລ້ວ. ປະທານປະເທດ ໂດນັລ ທຣຳ ເພິ່ນຕັດແລ້ວ, ຕັດການຊ່ວຍເຫຼືອແລ້ວ. ດີໃຈແທ້ໆ ຍັງວ່າ. ແລະ ໃນເມື່ອວ່າປະເທດລາວມີບັນຫາ ເພາະວ່າການຊ່ວຍເຫຼືອລ້າແຕ່ລະປີ ແຕ່ລະປີນີ້ ເອົາໄປຊ່ອຍເທົ່າໃດກໍບໍ່ພໍ ພີ່ນ້ອງ. ເປັນຫຍັງຈະວ່າບໍ່ພໍ? ເພາະວ່າເງິນທີ່ຊ່ວຍເຫຼືອນັ້ນ ມັນບໍ່ຮອດມືປະຊາຊົນ. ເງິນບໍ່ຮອດມືປະຊາຊົນລາວ ຜູ້ທີ່ທຸກຍາກລຳບາກ, ຜູ້ທີ່ຕ້ອງການຊ່ວຍເຫຼືອ. ເຂົາເຈົ້າກໍໄປຫານາຍເໜືອຫົວເຂົາເຈົ້າ ແລ້ວເຂົາເຈົ້າກໍແບ່ງກັນກິນຢູ່ໃນສະພາ ກໍໝົດແຫຼະພີ່ນ້ອງ. ໃສຊິໄປຮອດປະຊາຊົນລາວຢູ່ໃນປະເທດນະ? ສິ່ງເຫຼົ່ານີ້ມັນເກີດຂຶ້ນກໍຍ້ອນວ່ານະໂຍບາຍໂກງກິນຊາວໂລກ. ຂ້ານ້ອຍດີໃຈໄດ້ວ່າການຕັດການຊ່ວຍເຫຼືອນັ້ນ ມັນເກີດຂຶ້ນຈິງ. ເພາະວ່າຢູ່ໃນປະເທດລາວ ຂໍທານໄປຮອດປີ 2030 ພຸ້ນ ແລະ ເພິ່ນກໍມາສະແດງຄວາມບໍ່ພໍໃຈວ່ານະໂຍບາຍທີ່ວ່າຈະຊ່ວຍເຫຼືອນັ້ນ ໂຄງການໄປຮອດປີ 2030 ແຕ່ຖືກຕັດປີນີ້ 2025 ຊຶ່ງຄົບຮອບ 50 ປີ ທີ່ປະຊາຊົນລາວຕໍ່ສູ້ເອົາເອກະລາດມາ. ເພິ່ນວ່າ ພີ່ນ້ອງ ພີ່ນ້ອງເຫັນວ່າລາວມີເອກະລາດວ່າຊຸມື້ນີ້? ຖ້າວ່າລາວມີເອກະລາດຫັ້ນນະ, ຖ້າວ່າລາວມີເອກະລາດ ຄືເມື່ອຈີນເຕັມຢູ່ໃນການບໍລິຫານທຸລະກິດເສດຖະກິດຂອງລາວ, ການຂຸດຄົ້ນບໍ່ແຮ່ 400 ກວ່າໂຄງການ ແລະ ຍັງບໍ່ແລ້ວ 800 ກວ່າໂຄງການ, ຕັ້ງເປັນເທົ່າໃດພັນໂຄງການ ການຂຸດຄົ້ນບໍ່ແຮ່ຢູ່ໃນລາວ ແລະ ການບໍລິຫານປະເທດຊາດບ້ານເມືອງ ຄືບໍ່ເຕັມແຕ່ຫວຽດນາມແທ້? ຄັນວ່າຕົວເອງມີເອກະລາດ, ຄັນວ່າການທະຫານກໍແມ່ນຫວຽດນາມເປັນຜູ້ຄຸມ, ຕຳຫຼວດພັດແມ່ນປົກປ້ອງພັກລັດ, ຫາເງິນໃຫ້ພັກລັດ. ພີ່ນ້ອງ, ເຮົາເຫັນຄວາມຈິງເຕັມຖະໜົນແມ່ນບໍ່ພີ່ນ້ອງ? ຄັນວ່າຕຳຫຼວດຢູ່ຖະໜົນຫົນທາງທີ່ປິດກັ້ນຕັ້ງດ່ານແຕ່ລະບ່ອນແຕ່ລະບ່ອນນີ້ນະ, ລ້ວນແລ້ວແຕ່ເປັນການຂູດຮີດຂົ່ມເຫງເອົາເງິນນຳປະຊາຊົນລາວ ຜູ້ທີ່ໃຊ້ທ້ອງຖະໜົນຫັ້ນ. ແລະ ຊິວ່າປະຊາຊົນລາວນັ້ນຢູ່ເຢັນເປັນສຸກໄດ້ຈັ່ງໃດ? ໃນເມື່ອວ່າຢູ່ໃນປະເທດລາວ ປະຊາຊົນລາວບໍ່ໄດ້ຮັບຄວາມຍຸຕິທຳ, ແຕ່ພັກລັດຕົວະ ຕົວະຊາວໂລກ ແລະ ພວກພັກລັດຫັ້ນບໍ່ຄິດບໍ່ວ່າ ນານາປະເທດ ປະເທດເສລີປະຊາທິປະໄຕນັ້ນນະ ເພິ່ນກໍມີຄົນຂອງເພິ່ນໄປສືບ ໄປກວດກາ ໄປສຳຫຼວດເບິ່ງແຕ່ລະບ່ອນແຕ່ລະຖິ່ນ ວ່າມາຕົວະເຂົາແຕ່ລະເທື່ອນີ້ ມາຕົວະພວກເພິ່ນນານາປະເທດນີ້ ແຕ່ລະເທື່ອນັ້ນ ເອົາເງິນໄປໃຊ້ຫຍັງແດ່? ໃສວິດີໂອ ຫຼືວ່າຮູບພາບຕ່າງໆ ທີ່ວ່າໄປຊ່ວຍເຫຼືອບ່ອນນັ້ນບ່ອນນີ້ ເຂດເມືອງໃດ ບ້ານໃດທີ່ພັດທະນາແລ້ວ? ຊຶ່ງມັນບໍ່ໄດ້ເກີດ ພີ່ນ້ອງ. ແລະ ຈະໃຫ້ເຂົາເຈົ້າຊ່ວຍເຫຼືອໄປເລື້ອຍໆນີ້ນະ, ຊາວໂລກເພິ່ນບໍ່ແມ່ນຄົນໂງ່ໃດ. ເພິ່ນເຮັດເທົ່າທີ່ເພິ່ນເຮັດໄດ້. ຖ້າມື້ໃດເພິ່ນພໍ ເພິ່ນກໍຖອນໂຕ. ພີ່ນ້ອງ, ເພິ່ນຖອນໂຕນັ້ນ ມັນເປັນການດີ. ໃຫ້ພາກລັດນັ້ນສົມລວມເບິ່ງວ່າໂຕເອງນັ້ນ ຄວາມບົກຜ່ອງນັ້ນນະ ມັນມີມະຫາສານ, ມີມະຫາສານແລ້ວ ຕ້ອງປັບປຸງໂຕເອງ ຖ້າວ່າເປັນຄົນດີໄດ໋ລະ. ຄຳເວົ້າວ່າປະຊາຊົນລາວເປັນຜູ້ຕໍ່ສູ້ເອົາປະເທດຊາດບ້ານເມືອງ ແລ້ວດຽວນີ້ 50 ປີ ປະຊາຊົນລາວສະຫຼອງ ເພິ່ນວ່າສະຫຼອງເປັນໂຕເອງ ແລະ ຖ້າວ່າຊາວໂລກຕາເວັນຕົກນີ້ຊິຕັດການຊ່ວຍເຫຼືອ ແລ້ວເຮັດໃດລາວຊິເປັນໂຕເອງໄດ້? ເພິ່ນວ່າ ເພິ່ນຕໍ່ວ່າພີ່ນ້ອງ ເພິ່ນອ່ານຢູ່ຫັ້ນ ເພິ່ນຕໍ່ວ່າ. ໃນເມື່ອການຕໍ່ວ່າແບບນັ້ນນະພີ່ນ້ອງ ເຮົາມາຄິດນຳກັນເບິ່ງດູ. ຫວຽດນາມເຕັມຢູ່ໃນສະພານັ້ນ, ລະບົບການປົກຄອງ, ການທະຫານ, ຕຳຫຼວດ, ກົດໝາຍ, ທຸກສິ່ງທຸກຢ່າງ ພາກລັດຢູ່ກ້ອງຂີ້ແຮ່ເຂົາເຈົ້າ. ຕົວະຊາວໂລກໄດ້ວ່າເພິ່ນເປັນເອກະລາດ, ຕົວະຕົວເອງອີກ. ປະຊາຊົນລາວ, ພີ່ນ້ອງລາວຢ່າສູ່ເຊື່ອໃດ໋. ພີ່ນ້ອງຕ້ອງຄິດວ່າ ຖ້າວ່າປະເທດລາວຫັ້ນເປັນເອກະລາດຫັ້ນນະ, ພີ່ນ້ອງລາວເປັນເຈົ້າຂອງປະເທດຫັ້ນນະ, ປະຊາຊົນລາວຕ້ອງຢູ່ເຢັນເປັນສຸກ, ເພາະວ່າລັດຖະບານເອົາຄຳໄປຂາຍຢູ່ຕ່າງປະເທດນັ້ນ ຕ້ອງມາແບ່ງກັນກັບປະຊາຊົນລາວ. ຂາຍປ່າໄມ້ທຳມະຊາດນັ້ນ ຕ້ອງເອົາມາແບ່ງກັບປະຊາຊົນລາວ ແລະ ພັດທະນາປະເທດຊາດບ້ານເມືອງຫັ້ນ. ໜຶ່ງ ໂຮງຮຽນງາມໝົດທຸກບ້ານທຸກເມືອງ, ລູກສິດໄດ້ໄປໂຮງຮຽນທີ່ມີມາດຕະຖານ ທຽບເທົ່າກັບເພື່ອນບ້ານຄືປະເທດໄທຈັ່ງຊັ້ນ ແລະ ປະຊາຊົນລາວ ລູກຫຼານລາວທີ່ໄປໂຮງຮຽນນັ້ນ ຕ້ອງມີອາຫານການກິນຕອນທ່ຽງ ບໍ່ໄດ້ຊື້. ໂຮງໝໍຕ້ອງມີທຸກບ້ານທຸກເມືອງ ແລະ ມີມາດຕະຖານ. ທ່ານໝໍ, ພະຍາບານ, ພະນັກງານຜູ້ເຮັດວຽກຢູ່ໃນໂຮງໝໍນັ້ນ ຕ້ອງມີມາດຕະຖານລະດັບຜູ້ຮັບໃຊ້ປະຊາຊົນ. ຟັງເດີ້ພີ່ນ້ອງ, ຜູ້ຮັບໃຊ້ປະຊາຊົນລາວເດ້. ທ່ານໝໍຄືກັນ ຮັບໃຊ້ປະຊາຊົນລາວໃດ໋. ປະຊາຊົນລາວເອົາເງິນໄປໃຫ້ເຈົ້າໄດ້ ຈຶ່ງໄດ້ປິ່ນປົວ. ຖ້າວ່າລັດຖະບານຮັບໃຊ້ປະຊາຊົນລາວນັ້ນ ຂາຍບໍ່ແຮ່ບໍ່ຄຳນັ້ນ ໄປຮັກສາຟຣີ, ເພາະວ່າທຸກຄົນເຮັດວຽກຢູ່ໃນໂຮງໝໍແຕ່ລະບ້ານແຕ່ລະເມືອງນັ້ນ ຕ້ອງລັດຖະບານຈ່າຍເງິນເດືອນ ແລະ ປະຊາຊົນລາວຕ້ອງຮັກສາຟຣີ. ມັນເປັນຈັ່ງຊັ້ນພີ່ນ້ອງ. ຕາມທີ່ມາລາຍງານນັ້ນ ຖ້າວ່າມັນເປັນຈັ່ງຊີ້ນີ້ນະ ດີເດ້. ປະຊາຊົນລາວໄປໂຮງໝໍກໍຮັກສາຟຣີ, ທ່ານໝໍກໍຮັບໃຊ້ປະຊາຊົນລາວ, ເວົ້າຈາມ່ວນໆນຳປະຊາຊົນລາວເປັນເຈົ້ານາຍໃດ໋, ເພາະເປັນເຈົ້າຂອງປະເທດເດ້. ເພື່ອຊິຮັກສາຄົນໄຂ້ນີ້ໃຫ້ຢູ່ເຢັນເປັນສຸກເດ້. ຕ້ອງຈັ່ງຊັ້ນ, ຄືລະບົບປະຊາທິປະໄຕຕາເວັນຕົກນີ້, ທ່ານໝໍ, ພະຍາບານ, ທຸກຂະແໜງການ, ແມ້ແຕ່ຜູ້ກວດຂີ້ເຫຍື້ອຢູ່ໃນໂຮງໝໍ, ຜູ້ແຕ່ເຊັດທຳຄວາມສະອາດ, ນິໄສດີໝົດ, ຮັບໃຊ້ຄົນໝົດທຸກບ່ອນ. ອັນນັ້ນຈຶ່ງແມ່ນຮັກສາຄົນໄຂ້, ຮັກສາມາລະຍາດ, ຮັກສາລະບົບລະບຽບຢູ່ໃນການຈັດຕັ້ງທີ່ມີຄຸນນະພາບ. ປະຊາຊົນຜູ້ໃດໄປຮັກສາກໍດີເດ້. ເປັນຫຍັງຈຶ່ງວ່າດີ? ເອົ້າ, ຍ່າງເຂົ້າໄປ ມີຜູ້ມາຍູ້ລໍ້ມາຮັບເອົາຕັ້ງແຕ່ຢູ່ບ່ອນຈອດລົດພີ້. ເວົ້າຈາດີ ແລ້ວກໍເອົາເຂົ້າໄປຫາແຕ່ລະຄົນນີ້ຍິ້ມແຍ້ມແຈ່ມໃສ, ເວົ້ານຳເວົ້າຈາດີ. ຜູ້ໄຂ້ກໍເລີຍວ່າມີແຮງຂຶ້ນ ມີແຮງຂຶ້ນເດ້ພີ່ນ້ອງ. ໜັກກາຍເປັນເບົາພີ່ນ້ອງເອີຍ. ຢູ່ປະເທດ ປະຊາທິປະໄຕພີ້ ເພິ່ນບໍລິຫານຈັ່ງຊີ້. ເຊິ່ງວ່າປະເທດທີ່ເຮົາອາໄສຢູ່ນີ້ ເພິ່ນເຮັດຈັ່ງຊັ້ນເດ້ພີ່ນ້ອງ. ເພິ່ນຮັບໃຊ້ປະຊາຊົນ. ເຮົາເຫັນແຕ່ສິ່ງດີໆ ເຮົາຈຶ່ງເລີຍຢາກໃຫ້ພີ່ນ້ອງລາວຢູ່ໃນປະເທດຫັ້ນໄດ້ຊົມໃຊ້ເຊັ່ນດຽວກັນ. ແລະ ໃນເມື່ອວ່າ ສປປລ ເອົາຫົກຄົນຊີວິດນີ້ນະ ມານັ່ງຢູ່ຕໍ່ໜ້ານີ້ນະ ໄປແທນປະຊາຊົນລາວຢູ່ໃນປະເທດ. ຖ້າວ່າເປັນໄປໄດ້ແບບນັ້ນຫັ້ນນະ ດີໃດ໋. ເພິ່ນມາລາຍງານນີ້ດີໝົດ ທຽບເທົ່າກັບປະເທດປະຊາທິປະໄຕພີ້ແຫຼະ. ແຕ່ວ່າພາກປະຕິບັດຫັ້ນມັນບໍ່ໄດ້ພີ່ນ້ອງ. ຖ້າວ່າຜູ້ໃດເຈັບເປັນເອັນອຸ່ນຢູ່ໃນປະເທດລາວນັ້ນ ຄັນຜູ້ມີເງິນແດ່ກໍແມ່ນແລ່ນຂ້າມຟາກແມ່ນບໍ່ພີ່ນ້ອງ? ຊັ້ນໃດ ຂ້າມໄປປະເທດໄທພຸ້ນແຫຼ້ວ ໄປປິ່ນປົວຢູ່ປະເທດໄທພຸ້ນ ໄດ້ເພິ່ງພາອາໄສປະເທດໄທໄດ໋ ເລື່ອງໂຮງໝໍ ເລື່ອງກ່ຽວກັບຫວ່ານຢາທານັງນີ້ນະ. ຄັນວ່າໂຮງຮຽນເດ ປະຊາຊົນລາວ ລູກຫຼານລາວບໍ່ໄດ້ເຂົ້າໂຮງຮຽນ. ຖ້າວ່າເປັນໄປໄດ້ຄືມາລາຍງານນີ້ນະພີ່ນ້ອງ ລູກຫຼານລາວຫັ້ນນະ ໄດ້ເຂົ້າໂຮງຮຽນໝົດທຸກຄົນ. ເປັນຈັ່ງຊັ້ນແຫຼະ ງາມໝົດ. ພີ່ນ້ອງ ຢາກໃຫ້ພີ່ນ້ອງລາວເຂົ້າໃຈວ່າ ການທີ່ພາກລັດນຳມາສະເໜີນະໂຍບາຍຕໍ່ສະຫະປະຊາຊາດນັ້ນ ໜ້າເສຍດາຍ ໜ້າເສຍດາຍວ່າບໍ່ເຮັດແທ້ທຳຈິງຕໍ່ປະຊາຊົນລາວຢູ່ໃນປະເທດ. ໜ້າເສຍດາຍການຊ່ວຍເຫຼືອລ້າແຕ່ລະປີ ແຕ່ລະປີ 700 ຫາ 800 ລ້ານໂດລາສະຫະລັດ ທີ່ນຳເອົາໄປແຕ່ລະປີ ແຕ່ວ່າບໍ່ໄດ້ສ້າງສາພັດທະນາຊັບພະຍາກອນມະນຸດຜູ້ທີ່ຕ້ອງການ ແລະ ບໍ່ໄດ້ສ້າງສາພັດທະນາການພັດທະນາແບບຍືນຍົງ ເພື່ອປະຊາຊົນລາວຄົນທຸກຍາກລຳບາກ ຈະໄດ້ຫຼຸດພົ້ນອອກຈາກຄວາມຍາກຈົນ ແລະ ການຊ່ວຍເຫຼືອລ້າທີ່ຮັບໄປເພື່ອພັດທະນາສາທາລະນະສຸກ ແລະ ການສຶກສາ ກໍບໍ່ໄດ້ມີຜົນປະໂຫຍດຫຍັງເລີຍ. ເພາະວ່າໂຮງໝໍຢູ່ໃນປະເທດລາວນັ້ນ ຂາຍໃຫ້ຈີນ ໃຫ້ຫວຽດນາມໝົດແລ້ວ. ໂຮງຮຽນກໍຂາຍໃຫ້ຈີນ ໃຫ້ຫວຽດນາມ, ຕັ້ງໂຮງຮຽນຈີນ ໂຮງຮຽນຫວຽດນາມ. ຊຶ່ງປະຊາຊົນລາວຄົນທີ່ທຸກຍາກລຳບາກແມ່ນຮຽນຢູ່ຟຸມໄມ້, ຮຽນຢູ່ຮົ່ມໄມ້ ຫຼືວ່າຮຽນຢູ່ກາງເດີ່ນ ຫຼືວ່າຮຽນຢູ່ໂຮງຮຽນທີ່ຂາດໆ. ຖ້າວ່າພາກລັດເຮັດແທ້ທຳຈິງນັ້ນ ປະຊາຊົນລາວຢູ່ດີມີສຸກຫຼາຍຂຶ້ນກວ່າແຕ່ກີ້ແລ້ວ. ການລາຍງານດອກໄມ້ວ່າປະຊາຊົນລາວ ຊາວໜຸ່ມຄົນສາວມີວຽກເຮັດງານທຳ. ພີ່ນ້ອງ, ຖ້າວ່າເຮັດວຽກງານທຳ ເປັນຫຍັງຄືວ່າເຕັມຢູ່ໃນປະເທດໄທພຸ້ນ ເຂົ້າລ້ານຄົນເລີຍ. ຄົນລາວເປັນລ້ານຄົນ ມີແຕ່ພວກໄວໜຸ່ມໄວສາວ ໄປເຮັດວຽກງານທຳຢູ່ປະເທດໄທ ພໍໄດ້ສົ່ງເງິນໃຫ້ຄອບຄົວ ໃຫ້ພໍ່ໃຫ້ແມ່ ໃຫ້ພີ່ໃຫ້ນ້ອງ. ແລະ ພາກລັດຍັງພາກັນມາສ້າງນະໂຍບາຍ, ສ້າງພາບ, ສ້າງຄວາມວຸ່ນວາຍຕໍ່ຊາວໂລກ, ຍັງມາຕົວະຍົວະຫຼອກລວງຕົ້ມຕຸນຊາວໂລກ. ເຮັດຈັ່ງໃດເພິ່ນຊິເຫັນດີນຳ? ເພາະວ່າເພິ່ນສົ່ງຄົນເຂົ້າໄປເບິ່ງຢູ່ໃນປະເທດລາວ ບໍ່ໄດ້ມີຄວາມຢູ່ເຢັນເປັນສຸກ. ປະຊາຊົນລາວບໍ່ໄດ້ມີໂຮງໝໍໃຊ້ຟຣີ, ບໍ່ມີໂຮງຮຽນໃຫ້ປະຊາຊົນລາວ ລູກຫຼານລາວໄດ້ໄປແລ້ວ ໄດ້ກິນອາຫານຟຣີກາງເວັນ ແລະ ມີໂຮງຮຽນທີ່ຈົບເຈືອ ທີ່ໄດ້ມາດຕະຖານຮຽນ. ເຊິ່ງຄູອາຈານຍັງເຮັດວຽກຟຣີເປັນ 10 ປີ ບໍ່ໄດ້ເງິນຈັກກີບ. ພີ່ນ້ອງ ເຮົາເບິ່ງກັນເບິ່ງດູ ໃສວ່າປະເທດລາວຈະເລີນ ເພິ່ນວ່າຮຸ່ງເຮືອງເຫຼືອງເຫຼື້ອມ ເຫຼື້ອມແຕ່ຂີ້ຕົມຫັ້ນແຫຼະເນາະ ພີ່ນ້ອງເນາະ. ເຮົາເຫັນວ່າຢູ່ໃນປະເທດລາວນະພີ່ນ້ອງ ນ້ອງນຸ່ງລູກຫຼານລາວ ໄດ້ໄປເຮັດວຽກງານທຳຢູ່ໃນປະເທດໄທນັ້ນ ເຮົາເຫັນວ່າໄດ້ຮັບແຕ່ສິ່ງທີ່ບໍ່ສົມຄວນ ເພາະວ່າແມ້ແຕ່ທູດລາວຫັ້ນນະ ພວກຂີ້ທູດລາວຢູ່ໜອງຄາຍບໍ ອຸດອນບໍ ຫຼື ໜອງຄາຍ ຂ້ານ້ອຍກໍລືມລະ ແລ້ວກໍຢູ່ກຸງເທບ ໂດຍສະເພາະສ່ວນຫຼາຍພວກຢູ່ກຸງເທບນີ້ ແມ່ນບໍ່ໄດ້ໄປເບິ່ງ ບໍ່ໄປດູແລປະຊາຊົນລາວ ຊຶ່ງລູກຫຼານລາວທີ່ວ່າໄປຂໍໜັງສືຕໍ່ບໍ ຫຼືວ່າຢາກ ອັນນ່າ ໃຫ້ຊ່ວຍເຫຼືອອັນໃດອັນໜຶ່ງ ຕ້ອງມີການຊື້ຈ້າງຈອບອຍອີກພີ່ນ້ອງ ຊຶ່ງມັນບໍ່ມີຄວາມຍຸຕິທຳ ແລະ ລູກຫຼານລາວບໍ່ໄດ້ຮັບຄວາມເປັນ ອັນນ່າ ເປັນຄົນລາວຫັ້ນນະ ເພາະວ່າພວກທູດນັ້ນຂູດຮີດເອົານຳອີກ ຂູດຮີດເອົາວ່າຄ່າທຳນຽມມັນຕ້ອງເທົ່ານັ້ນເທົ່ານີ້ ແລະ ຍັງເອົາເງິນຄ່າກິນນ້ຳກິນໃນອີກ. ລູກຫຼານລາວນະ ໄປເຮັດວຽກ ບາງຄົນນະ ຂ້ານ້ອຍເວົ້ານຳຫັ້ນນະ ຊື້ອາຫານການກິນນີ້ 30 ບາດ ໄດ້ກິນສອງຄາບ ຕອນທ່ຽງກັບຕອນແລງ ເພື່ອເກັບເງິນພີ່ນ້ອງ ກໍບໍ່ເຖິງຂັ້ນອົດອີ່ຫຼີ ແຕ່ວ່າເປັນການປະຢັດ ເປັນການປະຢັດກໍຄືວ່າກິນໜ້ອຍ ກິນພໍຢູ່ໄດ້ ເພື່ອຊິເກັບຫອມລອມລິບເອົາເງິນນັ້ນໄວ້ໃຫ້ສົ່ງໃຫ້ພໍ່ໃຫ້ແມ່ ໃຫ້ພີ່ໃຫ້ນ້ອງພີ່ນ້ອງ ເປັນຕາອີ່ຕົນໃດ໋ ອີ່ຕົນລູກຫຼານລາວ ທີ່ພະຍາຍາມທີ່ສຸດເລີຍທີ່ຈະຊ່ວຍຕົວເອງໄດ້ ຢູ່ບ້ານເພິ່ນເມືອງທ່ານ ແລະ ພາກລັດຍັງມີໜ້າມາຕົວະຊາວໂລກວ່າປະຊາຊົນລາວຢູ່ເຢັນເປັນສຸກ ເພາະວ່າປະເທດລາວ ປະຊາຊົນລາວເປັນຜູ້ຕໍ່ສູ້ເອົາ. ປະຊາຊົນລາວເປັນຜູ້ຕໍ່ສູ້ເອົາກັບທຶນນິຍົມວ່າຊັ້ນ. ພີ່ນ້ອງ ດຽວນີ້ພາກລັດຫັ້ນບໍ່ແມ່ນທຶນນິຍົມບໍ? ທັງໃຊ້ລັດທິຄອມມິວນິດ ມາກເລນິນ Marxist Leninist ທັງໃຊ້ລະບົບຂອງຫວຽດນາມ ທັງຂອງຈີນ ທັງຣັດເຊຍ ຍັງບໍ່ແລ້ວພີ່ນ້ອງ. ເອົາພໍ່ຄ້າແມ່ຂາຍ ຊາວຈີນ ຊາວຫວຽດນາມ ຊາວຕ່າງຊາດເຂົ້າມາໃນລາວ ເຮັດທຸກສິ່ງທຸກຢ່າງ ເພື່ອຊິກອບໂກຍເຂົ້າກະເປົາຕົວເອງ. ບໍ່ໄດ້ມີເພື່ອປະຊາຊົນລາວຢູ່ໃນປະເທດ. ລູກຫຼານລາວຢູ່ໃນປະເທດນັ້ນ ເພິ່ງພາອາໄສຕົນເອງ. ວຽກເຮັດງານທຳບໍ່ໄດ້ສ້າງໃຫ້ປະຊາຊົນລາວເດ້ພີ່ນ້ອງ. ຄັນວ່າຈີນມາສ້າງບໍລິສັດເຂົາ ເຂົາກໍເອົາຄົນເຂົາມາຢູ່. ຫວຽດນາມກໍຄົນເຂົາມາຢູ່. ແລະ ໃນເມື່ອວ່າເຮົາຢູ່ໃນປະເທດສະຫະລັດອາເມລິກາພີ້ ເຮົາຫຼຽວໄປເຮົາກໍເຫັນເດ້ພີ່ນ້ອງ. ເຮົາຫຼຽວໄປເຮົາເຫັນວ່າຢູ່ໃນປະເທດລາວນັ້ນບໍ່ມີຄວາມຍຸຕິທຳເພື່ອປະຊາຊົນລາວຢູ່ໃນປະເທດ. ລູກຫຼານລາວຂາດທີ່ເພິ່ງທີ່ອາໄສ. ແຕ່ລະເທື່ອເວລາເຮົາໄປ UPR Review ນີ້ ຢູ່ເຈນີວາ ຢູ່ນິວຢອກ ພີ່ນ້ອງ ເຂົາເຈົ້າຈະມາເປັນກຸ່ມ ພວກຄົນລາວທີ່ແຕ່ງຕັ້ງກັນມານີ້ ຈະມາເປັນກຸ່ມ ແລ້ວກໍໄປກັນ. ຜ່ານມານັ້ນ ຂ້ານ້ອຍກໍຍັງຄິດຢູ່ວ່າ ເຂົາເຈົ້າເຮັດໄດ້ຈັ່ງໃດ? ເພາະວ່າໄປເຫັນເຂົາເຈົ້າແລ້ວ ເຂົາເຈົ້າກໍເປັນຄົນແບບເຮົາເຫັນຢູ່ນີ້ແຫຼະ. ບາງຄົນກໍເປັນຄົນດີ ແຕ່ວ່າຢູ່ໃນກຸ່ມໂຈນກໍຕ້ອງເຮັດຄືໂຈນ. ແລະ ໃນເມື່ອວ່າເຮົາເຫັນການກະທຳຂອງເຂົາເຈົ້າ, ເຂົາເຈົ້າບໍ່ໄດ້ມີຄວາມລະອາຍເກງກົວຕໍ່ບາບ, ເຂົາເຈົ້າບໍ່ມີຄວາມໜ້າອາຍຄົນອື່ນທີ່ເຂົາເຈົ້າເຮັດລົງໄປ. ເບິ່ງແລ້ວ ເຂົາເປັນຄົນຈັ່ງຊັ້ນອີ່ຫຼີ. ຊຶ່ງຂ້ານ້ອຍຢາກໃຫ້ພີ່ນ້ອງເຂົ້າໃຈວ່າ ນ້ອງນຸ່ງລູກຫຼານລາວ ຜູ້ທີ່ເກີດໃໝ່ໃຫຍ່ນຳຫຼັງ ຫຼືວ່າພີ່ນ້ອງລາວຢູ່ໃນປະເທດນັ້ນ ແລະ ຢູ່ນອກປະເທດທົ່ວໂລກ ຫຼືວ່າລູກຫຼານລາວ ນ້ອງນຸ່ງລູກຫຼານທີ່ໄປເຮັດວຽກຢູ່ປະເທດໄທ ຫຼືວ່າປະເທດເພື່ອນບ້ານນັ້ນ ໃຫ້ຮູ້ໄວ້ວ່າ ພັກລັດນັ້ນເຂົາຕົວະຍົວະຫຼອກລວງຕະຫຼອດມາ. ເຂົາເອົາໜ້າຄົນລາວທັງປະເທດໄປຂາຍກິນນຳສະຫະປະຊາຊາດ, ຂໍທຶນຂໍທານ ແຕ່ລະປີນັ້ນ 700 ລ້ານເຖິງ 800 ລ້ານໂດລາສະຫະລັດ ແລ້ວເຂົາໄປແບ່ງກັນກິນຢູ່ໃນສະພາ. ເຂົາບໍ່ໄດ້ເຮັດເພື່ອປະຊາຊົນລາວເລີຍ. ເຂົາບໍ່ໄດ້ໄປສ້າງສາພັດທະນາປະເທດເພື່ອປະຊາຊົນລາວໃຫ້ມີຄວາມຢູ່ເຢັນເປັນສຸກ. ສິ່ງເຫຼົ່ານີ້ມັນເກີດຂຶ້ນ. ຂ້ານ້ອຍດີໃຈວ່າປັດຈຸບັນນີ້ ຊາວໂລກຕາເວັນຕົກ ປະເທດປະຊາທິປະໄຕອັນແທ້ຈິງ ເພິ່ນເຫັນແລ້ວວ່າມັນບໍ່ແມ່ນຄວາມຈິງແລ້ວ. ຂ້ານ້ອຍກໍດີໃຈວ່າສະຫະປະຊາຊາດ ແລະ ປະເທດອາເມລິກາໂດຍສະເພາະເລີຍ ປະທານປະເທດ President Donald Trump ເພິ່ນໄດ້ຕັດສິດອອກໄປ ບໍ່ຊ່ວຍເຫຼືອອີກ ເພາະວ່າມັນບໍ່ໄດ້ເຖິງມືປະຊາຊົນລາວຢູ່ໃນປະເທດ. ຖ້າວ່າເຖິງມືປະຊາຊົນລາວຢູ່ໃນປະເທດນະ ຂ້ານ້ອຍດີໃຈເດ້. ແຕ່ວ່າພັກລັດເອົາໄປແບ່ງກັນກິນຢູ່ໃນສະພານີ້ ຂ້ານ້ອຍບໍ່ດີໃຈ. ເພາະສະນັ້ນ ຂ້ານ້ອຍກໍມາສົ່ງຂ່າວໃຫ້ພີ່ນ້ອງລາວຢູ່ໃນປະເທດ ແລະ ຢູ່ນອກປະເທດທົ່ວໂລກໃຫ້ຮູ້ວ່າພັກລັດນີ້ ເຂົາມາຫວ່າງວັນທີ 29 ນີ້ ເດືອນແລ້ວນີ້ ແລະ ຂ້ານ້ອຍກໍແປະລິ້ງໄວ້ ແປະລິ້ງຂອງສະຫະປະຊາຊາດ. ຂ້ານ້ອຍກໍນຳເອົາວິດີໂອຈາກສະຫະປະຊາຊາດມາຄອບປີ ເພື່ອຂະຫຍາຍອອກໄປໃຫ້ຄົນໄດ້ເຫັນ. ຢາກໃຫ້ທຸກຄົນຮູ້ຈັກວ່າພາກປະຕິບັດການກະທຳຂອງພັກລັດນີ້ບໍ່ໄດ້ເພື່ອປະຊາຊົນລາວຢູ່ໃນປະເທດ. ຂ້ານ້ອຍກໍເສຍໃຈນຳທີ່ປະຊາຊົນລາວຜູ້ທີ່ຕ້ອງການຄວາມຊ່ວຍເຫຼືອ ບໍ່ໄດ້ຊ່ວຍ ບໍ່ໄດ້ຮັບ ບໍ່ໄດ້ຮັບຈັກຢ່າງ. ແຕ່ວ່າບໍ່ຫຼ້າບໍ່ສວຍພີ່ນ້ອງ. ຖ້າວ່າພີ່ນ້ອງລາວຢູ່ໃນປະເທດນັ້ນ ຮ່ວມແຮງຮ່ວມໃຈກັນ ຕື່ນ ແລະ ຮຽກຮ້ອງເອົາສິດທິຂອງຕົວເອງຄືນມາ ໝົດປະເທດ. ມື້ໜຶ່ງປະຊາຊົນລາວຕ້ອງມີສິດເສລີພາບ ປະຊາທິປະໄຕອັນແທ້ຈິງ ແລະ ພີ່ນ້ອງລາວຢູ່ໃນປະເທດນັ້ນຈະຕ້ອງໄດ້ຮັບແຕ່ສິ່ງດີໆເຂົ້າມາໃນຊີວິດ, ໄດ້ຮັບໂອກາດທຸກສິ່ງທຸກຢ່າງທີ່ຊາວໂລກເພິ່ນມີໃຫ້. ມື້ນີ້ຂ້ານ້ອຍກໍມາບອກຂ່າວສ່ຳຫັ້ນພີ່ນ້ອງ, ເພາະວ່າມື້ນີ້ຂ້ານ້ອຍອອກມາຊ້າ ເພາະວ່າເຫັນສອງທ່ານເພິ່ນອອກລາຍການ, ຂ້ານ້ອຍກໍດີໃຈ. ເຫັນທ່ານກໍກີ້, ເຫັນທ່ານດານວິກອອກມາ, ຂ້ານ້ອຍກໍເລີຍນັ່ງເບິ່ງເພິ່ນ, ໃຫ້ເພິ່ນໄດ້ໂອກາດເວົ້າວ່າ, ເພາະວ່າຢາກໃຫ້ເພິ່ນອອກມາ, ຢາກໃຫ້ທຸກທ່ານທຸກຄົນອອກມາຊ່ອຍກັນພີ່ນ້ອງ. ຂ້ານ້ອຍດີໃຈເດ້ ເຫັນຫຼາຍໆຄົນອອກມາ ເພື່ອພີ່ນ້ອງລາວຢູ່ໃນປະເທດ ຊິໄດ້ມີທີ່ຟັງ ຮູ້ຈັກການປະພຶດ ການກະທຳຂອງພັກລັດ ທີ່ເຮັດໃຫ້ປະຊາຊົນລາວທຸກຍາກລຳບາກຊຸມື້ນີ້ ຍ້ອນການກະທຳຂອງເຂົາ ແລະ ເຂົາກໍໄດ້ນຳເອົາການຊ່ວຍເຫຼືອລ້ານັ້ນໄປແບ່ງກັນກິນ. ທັງໆທີ່ວ່າເຂົາຂາຍປະເທດຊາດບ້ານເມືອງ, ເຂົາຂາຍຊັບສົມບັດຂອງຊາດຍັງບໍ່ພໍ. ນີ້ແຫຼະພີ່ນ້ອງ, ການກະທຳຂອງພັກລັດ. ຢາກໃຫ້ພີ່ນ້ອງໄດ້ຮູ້ຈັກວ່າເຮົາຄົນລາວຮັກແພງກັນເດີພີ່ນ້ອງເດີ. ພີ່ນ້ອງຊາວໄທກໍຮັກແພງກັນເດີ. ທຸກທ່ານທຸກຄົນທີ່ຮັກຄວາມເປັນທຳ ຮັກແພງກັນເດີພີ່ນ້ອງເດີ. ຂ້ານ້ອຍຮັກທຸກທ່ານທຸກຄົນທີ່ຮັກຄວາມເປັນທຳ, ເພາະວ່າຖ້າວ່າຈິດໃຈເຮົາສະຫງົບ, ຖ້າບ່ອນໃດມີຄວາມເປັນທຳ, ບ່ອນນັ້ນກໍມີສັນຕິສຸກເກີດຂຶ້ນເນາະພີ່ນ້ອງເນາະ. ໂອເຄ, ມື້ນີ້ຂ້ານ້ອຍກໍມາສົ່ງຂ່າວເທົ່ານີ້ເດີພີ່ນ້ອງ, ແລະ ຂ້ານ້ອຍກໍຢາກໃຫ້ພີ່ນ້ອງຟັງ, ຂ້ານ້ອຍຈະເປີດຄລິບອັນນານີ້ໃຫ້ພີ່ນ້ອງໄດ້ຟັງກັນ ວ່າສະຫະປະຊາຊາດນີ້ເພິ່ນວ່າຈັ່ງໃດແດ່ ແລະ ຂ້ານ້ອຍກໍຈະເປີດຂ່າວຕໍ່ໃຫ້ພີ່ນ້ອງໄດ້ຟັງຕໍ່ ເພາະວ່າພີ່ນ້ອງລາວ ລູກຫຼານລາວທີ່ໄປເຮັດວຽກຢູ່ໃນປະເທດໄທເປັນຈັ່ງໃດ. ກະກ່ອນອື່ນເນາະ ຂ້ານ້ອຍກໍຂໍຂອບໃຈນຳນັກຂ່າວໄທທີ່ເພິ່ນກະລຸນາຂ່າວຄວາມຈິງ ທີ່ວ່າການກະທຳຂອງພັກລັດຕໍ່ປະຊາຊົນລາວຢູ່ໃນປະເທດເປັນຈັ່ງໃດ. ເພິ່ນເຮັດຂ່າວອອກມານັ້ນ ເພື່ອປະຊາຊົນລາວໄດ້ຮັບຮູ້ກັນນັ້ນ ຂ້ານ້ອຍດີໃຈ ແລະ ເອົາຄວາມຈິງມານຳສະເໜີ ແລະ ກ່ຽວກັບເລື່ອງອັນນາ ການບໍ່ສະຫງົບຢູ່ໃນບໍ່ແກ້ວຕໍ່ຜົ້ງສາລີກໍເຊັ່ນດຽວກັນພີ່ນ້ອງ. ກໍຂໍຂອບໃຈນຳຫຼາຍໆຊ່ອງທີວີ ສ່ວນຫຼາຍກໍເປັນ YouTube TV ເນາະພີ່ນ້ອງເນາະ ອັນນາ ທີ່ພີ່ນ້ອງຊາວໄທເພິ່ນເຮັດຂ່າວອອກມານັ້ນ especially Timeline ເນາະພີ່ນ້ອງ. ຂໍຂອບໃຈນຳເພິ່ນ ທີ່ເພິ່ນໄດ້ເຮັດອອກມາເພື່ອໃຫ້ຮູ້ຂ່າວສານກັນຕໍ່ໄປ. ຂໍຂອບໃຈນຳທຸກທ່ານທຸກຄົນເດີພີ່ນ້ອງເດີ ທີ່ເຂົ້າມາຮ່ວມລາຍການນຳຂ້ານ້ອຍ ແລ້ວກະກົດໄລກົດແຊ ແລ້ວກະພິມຄອມເມັນເຂົ້າມາ. ອັນນີ້ກໍເປັນການຊ່ວຍຂ້ານ້ອຍເຊັ່ນດຽວກັນ ແລະກະທຸກທ່ານທຸກຄົນກໍເປັນຜູ້ທີ່ຮັກເຊື້ອແພງຊາດ, ທຸກທ່ານທຸກຄົນທີ່ຮັກຄວາມເປັນທຳ ເຂົ້າມາຮ່ວມລາຍການນຳ ບໍ່ວ່າແຕ່ລາຍການຂ້ານ້ອຍ ລາຍການທຸກທ່ານເນາະ ທີ່ພີ່ນ້ອງໄດ້ທຳອອກມາເພື່ອຊາດບ້ານເມືອງອີ່ຫຼີ ແລະກະເພື່ອພີ່ນ້ອງລາວຢູ່ໃນປະເທດ ແລະ ລູກຫຼານລາວທົ່ວທຸກມຸມໂລກທີ່ໄປທຳມາຫາກິນ. ກະຂ້ານ້ອຍກໍຂອບໃຈຕື່ມອີກເທື່ອໜຶ່ງ. ພ້ອມນີ້ຂ້ານ້ອຍກໍຂໍພອນຈາກຄຸນພະພຸດພະທຳ ຈົ່ງນຳທາງຊີວິດໃຫ້ທຸກທ່ານທຸກຄົນ ລູກຫຼານລາວ ຢູ່ມຸມໃດ ຢູ່ໃນໂລກນີ້ ກໍຂໍໃຫ້ທຸກທ່ານທຸກຄົນຈົ່ງມີອາຍຸ ວັນໂນ ສຸຂັງ ພະລັງ. ຂໍໃຫ້ພົບແຕ່ຄົນດີ, ຂໍໃຫ້ພົບແຕ່ສິ່ງດີໆໃນຊີວິດ, ຂໍໃຫ້ມີຄວາມສຸກໂຊກດີຕະຫຼອດໄປຂ້ານ້ອຍ. ສາທຸ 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 ອະນຸໂມທາມິ. ຂອບໃຈເດີພີ່ນ້ອງເດີ ແລ້ວກະສະບາຍດີ. ພົບກັນໃໝ່ ວັນສຸກແມ່ນລາຍການຂອງຍາຍເບັນເນາະພີ່ນ້ອງເນາະ ສາຍເລືອດດຽວກັນ. ຂໍຂອບໃຈເດີພີ່ນ້ອງເດີ. It is my, Mr. Vice President, members of the Troika, distinguished delegates, ladies and gentlemen. It is my great honor to be here today, together with my delegation for the Lao PDR Fourth Cycle Universal Periodic Review. I would like to begin by extending my sincere appreciation to the UPR Secretariat and the Troika, namely Burundi, Chile, and Marshall Islands, for their support and arrangement made for today's review. This year, 2025, is a special year for the Lao multi-ethnic people as we celebrate the 50th anniversary of the Lao PDR. It is also the final year of the implementation of the ninth National Socio-Economic Development Plan, or NSEDP, while preparing for the 10th NSEDP for 2026-2030, which will be adopted next year. Mr. Vice President, for a long period of time, the Lao people were denied their fundamental human rights while the country was occupied and dominated by foreign powers. Only since 1975 have the Lao people actually taken control of their own nation and experienced freedom, rights, and human dignity. The concepts of human rights, peace, and development are interconnected and reinforce one another. The complete realization of human rights, including civil, political, economic, social, and cultural rights, depends on peace and growth. The Lao government has guided the multi-ethnic Lao people in the two national strategic tasks of national safeguarding and development. Significant accomplishments have been recorded, thus raising people's standards of living. Human rights and fundamental freedoms have been guaranteed and realized in accordance with the constitution, laws, and international obligations of the country. Progress has been recorded in the government's efforts in moving towards graduating the country from the least developed countries or LDC status, although more preparations need to be undertaken to ensure a smooth, quality, and sustainable graduation. Mr. Vice President, the Lao PDR is unwaveringly committed to the promotion and protection of human rights and fully attaches great importance to the UPR, which is a peer review mechanism for the promotion and protection of human rights of all UN members in upholding the principles of non-discrimination, objectivity, transparency, dialogue, and cooperation. In the third cycle UPR, the Lao PDR supported 160 out of the 226 recommendations. The Lao government has taken the supported UPR recommendations seriously by successfully developing the National Plan of Action for the implementation of those recommendations. The Plan of Action serves as a reference in assigning responsibilities to relevant government ministries and agencies in the implementation process. The national report under the fourth cycle UPR was prepared and led by the drafting committee, comprising representative and human rights focal points from relevant ministries and agencies. A series of consultations were conducted with the participation of central and local authorities, educational and research institutions, civil society organizations, and other partners and stakeholders. The national report focuses on reporting on the implementation of the UPR third cycle's recommendations supported by the Lao government. Among the successfully implemented recommendations, national legal framework has been improved for better promotion and protection of human rights. This year, 2025, marks another milestone in the political life of the Lao PDR, as the national constitution was recently amended in order to enhance people's democracy and the rule of law, as well as the rights to the national ownership and mastery of the Lao multi-ethnic people. The National Assembly has adopted and amended 73 laws. Many of the laws are related to the promotion and protection of human rights, such as laws on employment, the law on the protection of rights and interests of children, health, primary health care, housing, among others. I would like to specifically mention the amended law on protection of the rights and interests of the child, which prohibits all form of violence against children, including the abuse of powers by civil servants, authorities, caregivers, and particularly prohibits corporal punishment of children in all places and circumstances, including at school and the family. Despite the difficulties the nation faced in the years after the third cycle UPR, including the COVID-19 outbreak, natural disasters, and economic and financial difficulties, the Lao people have benefited more from the progress made in the implementation of the SDGs and the ninth NSEDP in terms of economic, social, and cultural rights. ປະຊາກອນ ປະເທດລາວນີ້ມີປະຊາກອນປະມານ 8 ລ້ານຄົນນະຮະ ແຕ່ຖ້າຖາມວ່າແຮງງານທີ່ເຂົ້າມາໃນປະເທດໄທເນີ້ຍນະຮະ ກໍຕ້ອງອັນດັບໜຶ່ງກໍຕ້ອງເປັນມຽນມາ ແຕ່ເມື່ອມຽນມານີ້ເຂົາມີປະຊາກອນປຽບທຽບໃນເລື່ອງຂອງດັດຊະນີແລ້ວເນີ້ຍນະຮະ ທາງດ້ານປະເທດລາວເນີ້ຍນະຮະ ຈະມີອັດຕາທີ່ສູງກວ່ານະຮະ ກໍຄືສູງທີ່ສຸດໃນອາຊຽນນະຮະ 6.3 ນະຮະ ຈາກ 10 ນະຮະ ຊຶ່ງເປັນລະດັບທີ່ຮຽກວ່າໜ້າຕົກໃຈ ເພາະມັນໝາຍຄວາມວ່າຄົນທີ່ມີຄວາມຮູ້ທັກສະສັກກະຍະພາບນີ້ ໄມ່ເລືອກທີ່ຈະຢູ່ໃນບ້ານເກີດຂອງຕົວເອງ ເມື່ອເຂົາມີຄວາມສາມາດ ແລະ ສາມາດເດີນທາງໄປທຳງານໄດ້ ໂດຍໃຊ້ຄ່າໃຊ້ຈ່າຍນ້ອຍນະຮະ ສື່ສານໄດ້ ພູດຄຸຍໄດ້ນະຮະ ກິນຢູ່ອະໄລຕ່າງໆໄດ້ ເໝືອນຢູ່ປະເທດຂອງຕົວເອງ ເຂົາກໍເລືອກທີ່ຈະເດີນທາງໄປເພື່ອໄດ້ຊີວິດທີ່ດີກວ່າ ໃນຂະນະທີ່ລັດເນີ້ຍນະຮະ ສ້າງເຂື່ອນ ເໝືອງໄຟຟ້ານະຮະ ເຫັນວ່າລາວນີ້ຈະມີທາງດ້ານ ຈະເປັນສູນກາງໃນເລື່ອງຂອງການຄ້າທອງຄຳ ເພາະວ່າມີທອງຄຳເຍອະ ຈະມີທອງຄຳ ຈະມີເໝືອງທອງຄຳເຍອະ ແຕ່ໄມ່ຮູ້ວ່າຈະເປັນຂອງລາວ ຫຼື ຈະເປັນຂອງຈີນ ຫຼື ຫວຽດນາມນະຮະ ທາງໂຮງຮຽນຊົນນະບົດນີ້ກໍ ຄູທີ່ມີເງິນເດືອນນີ້ນະຮະ ກໍຈະມີເງິນເດືອນບ້າງ ໄມ່ມີເງິນເດືອນບ້າງ ໂຮງພະຍາບານນີ້ກໍຂາດໝໍນະຮະ ແລ້ວຄົນທີ່ເກັ່ງນີ້ຢູ່ຕໍ່ເພື່ອອະໄລນະຮະ ຈະໄດ້ຂ່າວນະຮະ ວ່າຖ້າມີເຄສໜັກໆນະຮະ ຢ່າງກ່ອນໜ້ານີ້ມີເລື່ອງຂອງການດື່ມເຫຼົ້າ ນັກທ່ອງທ່ຽວໄປດື່ມເຫຼົ້າ ແລ້ວອາດຈະເປັນເຫຼົ້າເຖື່ອນອະໄລຢ່າງເງີ້ຍນະຮະ ເຂົາກໍຈະສົ່ງຕົວມາທີ່ໂຮງພະຍາບານຂອງປະເທດໄທເອງນະຮະ ຜົນລັບກໍຄືແຮງງານຂອງລາວເນີ້ຍນະຮະ ໄຫຼທະລັກເຂົ້າສູ່ໄທເອີຍ ເກົາຫຼີໃຕ້ເອີຍ ໄມ່ໃຊ່ສະເພາະທັງ ຖິ້ມບ້ານນະຮະ ແຕ່ພວກເຂົານີ້ນະຮະ ບ້ານນີ້ຖິ້ມເຂົາມາກ່ອນ ຄືໄມ່ມີອະໄລໃຫ້ເຂົາທຳນະຮະ ໃນຂະນະທີ່ລັດຖະບານຂອງລາວນີ້ນະ ເປີດຮັບທຶນຕ່າງຊາດຢ່າງເຕັມຮູບແບບນະຮະ ປະເທດກັບຜະລິດບຸກຄະລາກອນໃຫ້ຕ່າງຊາດແບບຟຣີໆ ແພດ ວິສະວະກອນ ນັກວິທະຍາສາດອະໄລຕ່າງໆນະຮະ ຮຽນໃນລາວແຕ່ທຳງານໃນຕ່າງປະເທດນະຄັບຜົມນະ ພາວະສະໝອງໄຫຼນີ້ໄມ່ໃຊ່ປັນຫາທາງດ້ານແຮງງານຢ່າງດຽວ ແຕ່ມັນຄືໂສກນາດຕະກຳຂອງຊາດເລີຍນະຄັບ ເມື່ອລັດໄມ່ສ້າງອະນາຄົດ ຄົນລຸ້ນໃໝ່ກໍເລືອກທີ່ຈະສ້າງມັນຂຶ້ນມາແຕ່ເປັນທີ່ອື່ນນະຮະ ໃນວັນທີ່ປະເທດໄມ່ມີສະໝອງຢູ່ ກໍຄືໄວລຸ້ນໜຸ່ມສາວທີ່ຕ້ອງມາພັດທະນາປະເທດທີ່ມີຄວາມຮູ້ຄວາມສາມາດກໍເລີ່ມລົດນ້ອຍລົງນະຮະ ໃນວັນທີ່ປະເທດເນີ້ຍ ເລີ່ມເຂົ້າສູ່ສະພາວະນີ້ ສຸດທ້າຍແລ້ວທີ່ເຫຼືອກໍຄືຮ່າງໄຮ້ທິດທາງທີ່ຈະລອຍຢູ່ທ່າມກາງຄວາມເຫຼື່ອມລ້ຳຂອງສັງຄົມ. ລາວຈະຢຸດເລື່ອງຂອງສະພາວະສະໝອງໄຫຼໄດ້ຢ່າງໃດ ຖ້າຍັງໄມ່ຍອມຮັບວ່າມີປັນຫາ? ນີ້ໄມ່ໃຊ່ແຄ່ເລື່ອງແຮງງານນະຄັບ ແຕ່ມັນຄືເສິກແຍ່ງອະນາຄົດຂອງຊາດ. ພາວະສະໝອງໄຫຼນະຄັບ ໃນພາສາລາວເຂົາກໍຮຽກພາວະສະໝອງໄຫຼນັ້ນແຫຼະ ຄືສະຖານະການທີ່ປະເທດໜຶ່ງນີ້ສູນເສຍບຸກຄະລາກອນທີ່ມີຄວາມຮູ້ຄວາມສາມາດ ແລະ ແຮງງານທາງດ້ານຝີມື ໄປຍັງປະເທດອື່ນ ໂດຍສະເພາະຢ່າງຍິ່ງຜູ້ທີ່ຈົບການສຶກສາໃນລະດັບທີ່ສູງນະຮະ ຫຼື ຜູ້ທີ່ມີທັກສະສະເພາະທາງ ຊຶ່ງເດີນທາງອອກນອກປະເທດເພື່ອສະແຫວງຫາລາຍໄດ້ທີ່ສູງກວ່າ, ໂອກາດທາງການອາຊີບທີ່ດີກວ່າ ຫຼື ສະພາບແວດລ້ອມໃນການທຳງານທີ່ເໝາະສົມກວ່ານະຮະ. ລັກສະນະນະຄັບຜົມນະ ມີແຮງງານຈຳນວນມາກ ໂດຍສະເພາະໄວລຸ້ນໜຸ່ມສາວນີ້ຮະ ເດີນທາງໄປທຳງານທີ່ໄທ, ເກົາຫຼີໃຕ້, ຍີ່ປຸ່ນ ແລະ ປະເທດອື່ນໆນະຮະ. ນັກສຶກສາ ແລະ ບຸກຄະລາກອນທີ່ຮຽນຈົບຈາກຕ່າງປະເທດນີ້ ໂດຍສະເພາະຈາກຢູໂຣບ, ຈີນນະຮະ ໄມ່ຕ້ອງການທີ່ຈະກັບລາວ ເພາະຂາດໂອກາດໃນການເຕີບໂຕ, ລາຍໄດ້ຕ່ຳ ແລະ ໂຄງສ້າງໃນລະບົບຂ້າລາຊະການນີ້ຍັງລ້າຫຼັງຢູ່ນະຄັບຜົມນະ. ມີລາຍງານວ່າໝໍ, ພະຍາບານ, ວິສະວະກອນ, ໂປຣແກຣມເມີ, ຄູນະຮະ, ນັກວິໄຈນະຮະ, ຊາວລາວຈຳນວນມາກນີ້ຫັນໄປທຳງານທີ່ຕ່າງປະເທດນະຮະ. ສາເຫດຄືອະໄລຄັບ? ໜຶ່ງນະຮະ ທີ່ປະເທດລາວນີ້ຄ່າຈ້າງຕ່ຳ. ເງິນເດືອນໃນປະເທດລາວ ໂດຍສະເພາະຂ້າລາຊະການ ຫຼື ບໍລິສັດນະຮະ ໃນປະເທດນີ້ມັກຈະຕ່ຳມາກນະຮະ ເມື່ອທຽບກັບຄ່າຄອງຊີບນະຮະ. ຫຼາຍຄົນບອກວ່າຄ່າໄຟລາວນີ້ ໂອ້ຍ ຖືກກວ່າໄທນະຮະ ແຕ່ແລ້ວເມື່ອທຽບກັບຄ່າຄອງຊີບລະຄັບ ເປັນຍັງໄງບ້າງນະຮະ? ຂາດໂອກາດເຕີບໂຕໃນທາງການອາຊີບ, ໄມ່ມີລະບົບພັດທະນາອາຊີບທີ່ຊັດເຈນນະຮະ. ສ່ວນມາກກໍຈະເປັນລະບົບພັດທະນາທາງເສັ້ນສາຍມາກກວ່າ. ນະຮະ ສະພາບເສດຖະກິດ ແລະ ການເມືອງທີ່ໄມ່ໝັ້ນຄົງ, ຄຸນນະພາບຊີວິດຕ່ຳ, ຂາດລະບົບສາທາລະນຸປະໂພກນະຮະ, ການແພດນະຮະ, ການສຶກສານະຮະ, ຄວາມເຫຼື່ອມລ້ຳສູງນະຮະ, ທຳໃຫ້ຄົນທີ່ມີຄວາມສາມາດນີ້ເລືອກທີ່ຈະຍ້າຍອອກໄປຢູ່ປະເທດທີ່ພັດທະນາແລ້ວ ເລີຍເປັນພາວະສະໝອງໄຫຼນະຮະ. ອັນນີ້ກໍອ້າງອີງຈາກສື່ຂອງທາງດ້ານປະເທດລາວນະຮະ, ແຕ່ສ່ວນມາກສື່ໃນປະເທດລາວທີ່ເຂົາທຳແບບນີ້ເນີ່ຍ ສ່ວນມາກເຂົາກໍພິມພາສາລາວກໍຈິງຢູ່ ແຕ່ຕົວເຂົານີ້ຢູ່ຕ່າງປະເທດ, ສ່ວນມາກກໍຢູ່ອາເມລິກາ ຢູ່ຢູໂຣບ ອະໄລຢ່າງນີ້ນະຮະ, ຢູ່ອອສເຕຣເລຍ ຢູ່ອະໄລກໍວ່າກັນໄປນະຮະ. ມາດູຕົວເລກການປຽບທຽບລ່າສຸດນະຄັບ ຂອງປີ 2024 ເຖິງ 2025 ນະຮະ, ກວ່າ 1.3 ລ້ານຄົນນະຮະ ຂອງລາວນີ້ ລາວມີຢູ່ກີ່ຄົນນະ? 8 ລ້ານປະມານນະຮະ, ແຕ່ປະມານ 1.3 ເນີ່ຍ ໂອ້ໂຫ ກີ່ເປີເຊັນເນີ່ຍຮະ? ນະຮະ ປະມານເກືອບໆ 20 ເປີເຊັນນະ, ປະມານ 20 ເປີເຊັນນະຮະ. ທຳງານໃນປະເທດໄທ, ຄົນລາວເປັນລ້ານເນີ່ຍມາຢູ່ທີ່ປະເທດໄທ ຈາກປະຊາກອນລາວທັງໝົດເນີ່ຍປະມານ 8 ລ້ານຄົນນະຮະ. ແຮງງານລາວນະຄັບຜົມນະ ໃນເກົາຫຼີໃຕ້ນີ້ເພີ່ມຂຶ້ນເລື້ອຍໆ, ໄປເກົາຫຼີໃຕ້ກໍມີນະຮະ, ເພາະລາຍໄດ້ນີ້ສູງກວ່າຫຼາຍເທົ່າ, ສະເລ່ຍເງິນເດືອນຢູ່ທີ່ປະມານ 4 ເຖິງ 6 ໝື່ນບາດ. ຖືວ່າດີມາກເລີຍນະ, ທຳງານຢູ່ລາວນີ້ອາດຈະໄດ້ 4,000 ແຕ່ມາທຳງານຢູ່ທີ່ເກົາຫຼີໃຕ້ ຍີ່ປຸ່ນນີ້ ອາດຈະເງິນເດືອນ 60,000 70,000 ບາດນະຮະ. ນະ ໝໍລາວຈຳນວນມາກເນີ່ຍນະຄັບ ຍ້າຍໄປທຳງານໃນປະເທດໄທນະຮະ ອອສເຕຣເລຍນະຮະ ດ້ວຍເຫດຜົນດ້ານລາຍໄດ້ ແລະ ຄວາມກ້າວໜ້າໃນວິຊາຊີບຂອງເຂົາເອງນະຄັບຜົມນະ. ສິ່ງທີ່ລັດຖະບານເນີ່ຍຍັງໄມ່ແກ້ໄຂ ແລະ ຄວນທີ່ແກ້ໄຂນະຮະ ອັນນີ້ກໍຈາກສື່ລາວເອງນະຮະ ທີ່ເຂົາຢູ່ຕ່າງປະເທດນະ ກໍຄືສິ່ງທີ່ເຂົາຢາກໄດ້ແຫຼະ ໜຶ່ງ ເພີ່ມຄ່າຕອບແທນນະຮະ ມັນຈະຈູງໃຈໃຫ້ຄົນຢູ່ໃນປະເທດ. ຈິງໆ ແລ້ວມັນກໍຕ້ອງບາລານກັບເລື່ອງຂອງເສດຖະກິດດ້ວຍເນາະ. ລົງທຶນໃນການສຶກສາ ແລະ ການວິໄຈນະຮະ ເພື່ອໃຫ້ບຸກຄະລາກອນມີຄວາມຮູ້ສຶກວ່າມີຄຸນຄ່ານະຮະ. ຈິງໆ ແລ້ວມັນກໍໄມ່ໃຊ່ແຄ່ລາວນະ ມັນກໍທັງພະມ້າ ທັງຂະເໝນ ເຂົາກໍມີພາວະແບບນີ້ນະຮະ ສຳລັບຄົນຮາກຫຍ້ານະຮະ. ລາວກໍເໝືອນກັນນະຮະ, ຢ່າໄປຖາມຄົນລວຍ, ຄົນລວຍກໍລວຍຈິງໆ ນະຮະ, ແຕ່ຄົນທີ່ໄມ່ມີເຂົາກໍໄມ່ມີຈິງໆ ນະຮະ. ເຂົາກໍຕ້ອງເລືອກໃນສິ່ງທີ່ເຂົາລົງທຶນ ໄມ່ຕ້ອງລົງທຶນເຍອະ ຢ່າງເຊັ່ນ ເດີນທາງມາທີ່ປະເທດໄທກໍໄມ່ໄດ້ໃຊ້ຕັງເຍອະນະຮະ, ແລ້ວກໍມາຫາງານ ແຕ່ກໍມາຢ່າງຖືກກົດໝາຍ, ມາທັງຜິດກົດໝາຍກໍມີ ເພາະວ່າເຂົາກໍອາດຈະຕິດຂັດໃນເລື່ອງຕ່າງໆ ນະຮະ, ໃນເລື່ອງຂອງການທຳເອກະສານອະໄລຕ່າງໆ ກໍວ່າກັນໄປນະຄັບ. ສົ່ງເສີມນະຮະ ໃນດ້ານການສຶກສາ ເພີ່ມບຸກຄະລາກອນທີ່ມີຄຸນຄ່າ, ສົ່ງເສີມໃນດ້ານພາກເອກະຊົນນະຮະ ໃຫ້ມີບົດບາດໃນການດູດຊັບແຮງງານທີ່ມີຄຸນນະພາບນະຮະ, ສ້າງເຄືອຂ່າຍຂອງລາວໃນຕ່າງປະເທດ ເພື່ອນຳຄວາມຮູ້ກັບມາພັດທະນາປະເທດຊາດນະຮະ, ພັດທະນາເສດຖະກິດໃນປະເທດໃຫ້ໝັ້ນຄົງ, ລົດແຮງຈູງໃຈໃຫ້ການ ກ່ຽວກັບການຍ້າຍຖິ່ນຖານນະຮະ. ສະພາວະສະໝອງໄຫຼເນີ່ຍຮະ ໃນລາວນີ້ເປັນວິກິດເຊີງໂຄງສ້າງນະ ທີ່ສະທ້ອນເຖິງບັນຫາເສດຖະກິດເຊີງລຶກໃນລະບົບເສດຖະກິດເອງນະຮະ. ການສຶກສາ ແລະ ໂອກາດຂອງຄົນໃນຊາດເນີ່ຍນະຮະ ຫາກໄມ່ມີການປະຕິຮູບໃນໄລຍະຍາວນະຮະ ລາວອາດຈະປະສົບບັນຫາຂາດຝີມືແຮງງານທີ່ຈະມາພັດທະນາປະເທດຢ່າງຮຸນແຮງໃນອະນາຄົດນະຄັບຜົມນະ. ສະພາວະສະໝອງໄຫຼນະຄັບຜົມ ເປັນບັນຫາທີ່ຫຼາຍປະເທດໃນຕາເວັນອອກສຽງໃຕ້ ອາຊຽນເນີ່ຍນະຄັບຜົມນະ ກຳລັງປະເຊີນ ໂດຍສະເພາະປະເທດລາວ, ມຽນມາ, ກຳປູເຈຍ, ຫວຽດນາມນະຮະ ຊຶ່ງມີການສູນເສຍບຸກຄະລາກອນທີ່ມີຄວາມສາມາດສູງໄປຍັງຕ່າງປະເທດນະຮະ. ຂໍ້ມູນລ່າສຸດທີ່ຜົມຈະອະທິບາຍໃຫ້ຟັງນະຮະ ປະເທດທີ່ມີຄວາມສ່ຽງໃນເລື່ອງນີ້ມາກທີ່ສຸດ ພູດໄປເມື່ອກີ້ກໍຄືປະເທດລາວນະຄັບ ຄືຄະແນນຢູ່ທີ່ 6.3 ນະຮະ ເປັນອັນດັບໜຶ່ງເລີຍນະ ໃນອາຊຽນເລີຍນະຮະ. ສອງຄືໃຜຄັບ? ມຽນມາ 6.0 ນະຮະ. ອັນດັບສາມ ກຳປູເຈຍ, ອັນດັບສີ່ ຫວຽດນາມນະຮະ, ອັນດັບຫ້າກໍຄືປະເທດໄທນີ້ແຫຼະ ອັນດັບຫ້ານີ້ນະຮະ ອັນດັບເກົ້າຂອງອາຊຽນນະ ໄທນີ້ຢູ່ອັນດັບເກົ້າຂອງອາຊຽນນະຄັບຜົມນະ. ແຕ່ກໍຕ່ຳກວ່າຄ່າສະເລ່ຍຂອງໂລກນະຮະ, ຄ່າສະເລ່ຍຂອງໂລກນີ້ຈະຢູ່ທີ່ 4.9 ແຕ່ໄທນີ້ຢູ່ທີ່ 3.4. ໄທເຂົາຈະໄປໄຫນຮະ? ກໍໄປເຍອະໆນະ ໄປຍີ່ປຸ່ນເອີຍ ເກົາຫຼີໃຕ້ ອິດສະຣາເອວນະຄັບ ໄປກັບກົມແຮງງານ ໄປທຳງານຢ່າງເงี้ຍເນາະ ໄປອອສເຕຣເລຍນະຮະ ຫຼືໄປຕ່າງປະເທດ ໄປທີ່ໃດກໍໄດ້ຄັບ ທີ່ເຂົາຮັບຄົນງານນະຮະ ໄປທຳງານກັນ. ຖ້າວິເຄາະໃນເຊີງແຕ່ລະປະເທດນະຮະ ລາວເນີ່ຍນະຮະ ບັນຫາເສດຖະກິດກໍຄືເງິນເຟີ້ສູງ ມີເງິນເຟີ້ສູງ, ຄ່າເງິນກີບອ່ອນຄ່າຢ່າງຕໍ່ເນື່ອງນະຮະ ສົ່ງຜົນໃຫ້ແຮງງານມີລາຍໄດ້ໄມ່ພຽງພໍ ຂ້າວຂອງກໍແພງຂຶ້ນນະຮະ. ການຍ້າຍຖິ່ນຖານນະຮະ ແຮງງານລາວເນີ່ຍມາກກວ່າ 300,000 ຄົນໃນຕ່າງປະເທດເນີ່ຍນະຮະ ໂດຍມາກກວ່າ 200,000 ຄົນທຳງານຢ່າງໄມ່ເປັນທາງການໃນປະເທດເພື່ອນບ້ານ ຢ່າງເຊັ່ນປະເທດໄທ ກໍຄືແບບຜິດກົດໝາຍອະຮະ. ຜົນກະທົບຄືຂາດແຄນແຮງງານຝີມືໃນອຸດສາຫະກຳສຳຄັນ ຢ່າງເຊັ່ນ ພະລັງງານນະຄັບ ເໝືອງແຮ່ ອະໄລຕ່າງໆ. ສ່ວນມຽນມານະຄັບ ມຽນມານີ້ເຂົາກໍມີສົງຄາມພາຍໃນ ไม่ยอมรับในเรื่องของชาติพันธุ์กัน ก็มีสงครามระหว่างรัฐบาลแล้วก็ชาติพันธุ์นะฮะ สถานการณ์ทางการเมืองอะไรต่างๆ นะฮะ หลังรัฐประหารปี 21 เนี่ยนะฮะ มีการย้ายถิ่นฐานของประชากรจำนวนมาก โดยเฉพาะเยาวชนนะฮะ มาไหนครับ มาประเทศไทยนี่แหละฮะ ผลกระทบต่อการศึกษานะฮะ นักศึกษามหาลัยถึง 90% เนี่ยนะฮะ บอยคอตการเรียนการสอน ส่งผลให้ระบบการศึกษานี่หยุดชะงัก อันนี้ของเมียนมานะฮะ มีแรงงานเมียนมาเนี่ยนะฮะ มากกว่า 2 ล้านคนนี่อยู่ในประเทศไทย ถูกกฎหมายนะ ผิดกฎหมายนี่ก็เกินเท่าตัวนะครับผมนะ ส่วนกัมพูชาเนี่ยฮะ ก็เป็นการเหลื่อมล้ำทางเศรษฐกิจ ประชาชนในพื้นที่ชนบทนี่มีอัตราความยากจนสูงถึง 22.8% นะฮะ มาตรฐานการแก้ไขนะฮะ รัฐบาลของกัมพูชานี่เชิญชวนให้มหาลัยระดับโลกเนี่ยนะฮะ มาตั้งวิทยาเขตในประเทศของตัวเองได้เลยนะฮะ มาสร้างตึกสร้างอะไรสร้างงานนะฮะ โดยเฉพาะจีนนะครับ เขาจะมาลงทุนเยอะ ส่วนเวียดนามนะฮะ การศึกษาต่างประเทศเนี่ย มีนักศึกษาเวียดนามประมาณ 100,000 กว่าคน 130,000 กว่าคนเนี่ยนะฮะ ศึกษาต่อต่างประเทศ ซึ่งมีสัดส่วนที่สูงที่สุดในภูมิภาคเลยนะ นะฮะ แต่การย้ายถิ่นฐานในช่วงปี 2017 ถึง 2023 มีแรงงานเวียดนามกว่า 800,000 กว่าคนเนี่ยฮะ 860,000 คนเนี่ยนะฮะ ไปทำงานต่างประเทศ โดยเฉพาะในญี่ปุ่น ไต้หวัน และเกาหลีใต้ เพราะว่าได้เงินที่ดีกว่าอยู่ญี่ปุ่นนะฮะ สมัยผมอยู่ญี่ปุ่นเนี่ย โอ้ เพื่อนคนเวียดนามนี่เยอะมากนะฮะ คนเวียดนามไปทำงานเยอะมาก ไทยก็เยอะเหมือนกันนะฮะ รัฐบาลเวียดนามเนี่ยลงทุนให้มีการฝึกอบรมแรงงานในต่างประเทศนะฮะ ในประเทศนะครับ โดยใช้เงินสนับสนุนสูงสุดถึง 50% เพื่อเพิ่มทักษะและลดการย้ายถิ่นฐาน ถือว่าเวียดนามนี่เขามีการพัฒนาขึ้นเรื่อยๆ อุตสาหกรรมใหญ่ๆ นะ ก็เริ่มย้ายไปอยู่ที่ในเวียดนาม ในการลงทุนที่เวียดนามนะฮะ โรงงานอุตสาหกรรมใหญ่ๆ ก็จะไปอยู่ที่ในเวียดนามเยอะนะฮะ ช่วงนี้เวียดนามนี่เขาก็ โอ้โห ตีคู่อยู่กับประเทศไทยเลยนะฮะ เริ่มแล้ว เริ่มจะขึ้นแล้ว เริ่มจะขึ้นอันดับแล้ว เริ่มจะแซงไปแล้วนะครับผมนะ ค่าจ้างในไทยเนี่ยนะฮะ ถามว่าทำไมคนลาวเนี่ยเขาถึงเข้ามาในประเทศไทย หนึ่งเลยนะฮะ ค่าจ้างในไทยมันสูงกว่าลาวอยู่แล้วล่ะ พูดง่ายๆ อ่ะ เงินนะฮะ เงินเป็นตัวแปรสำคัญอยู่แล้วนะฮะ ลาวนี่มีค่าเฉลี่ยนะฮะ ต่อเดือนเนี่ยนะฮะ อยู่ที่ประมาณเดือนละ 2-3,000 บาทนะฮะ ส่วนไทยนี่จะอยู่ที่ประมาณ 10,000 ถึง 15,000 บางคนก็ 20,000 อัพไปเลยนะฮะ โดยเฉพาะงานในภาคเกษตรกรรม ก่อสร้าง โรงแรม ร้านอาหาร บริการ คนลาวสามารถหาเงินได้มากกว่าหาอยู่ที่ประเทศลาวถึง 4-5 เท่านะฮะ ภาษาวัฒนธรรมเนี่ยนะฮะ คนลาวเนี่ย คนไทยอาจจะฟังภาษาลาวนี่รู้เรื่องเกือบทั้งหมดนะครับ แทบจะสื่อสารกันได้แบบปกตินะฮะ ลาวกับไทยมีภาษาที่ใกล้เคียงกันนะฮะ โดยเฉพาะภาษาถิ่นอีสานนะฮะ ทำให้คนลาวเนี่ยสามารถเข้าใจคนไทยสื่อสารได้ทันที ไม่ต้องใช้ล่ามหรือเรียนใหม่มาก จะแตกต่างจากกัมพูชาแล้วก็พม่า เพราะว่าอันนี้เนี่ยอาจจะฟังไม่รู้เรื่องเลยนะฮะ แต่ถ้าเป็นคนลาวเนี่ยจะสื่อสารรู้เรื่องนะฮะ เพราะว่าลาวเนี่ยเขาก็จะมีอิทธิพลในเรื่องของละคร เพลงอะไรต่างๆ คือเขาจะชอบดูของไทยนะฮะ การพูดคุยภาษาไทยเขาก็สามารถที่จะฟังแบบเข้าใจได้ง่ายเลยนะฮะ ศึกษาได้ง่าย เดี๋ยวนี้นี่ใครจะมาทำงานที่ประเทศไทย อย่างเช่นเขมรเขาก็จะพูดไทยได้เหมือนกันนะฮะ พม่าเขาก็พูดไทยได้เหมือนกัน แต่ไทยจะไปพูดภาษาเขาก็ไม่ได้ มันก็ไม่มีความจำเป็นที่จะต้องไปเรียนรู้ใช่ไหมฮะ สำหรับคนที่ไม่ได้ไปทำงานที่ประเทศกัมพูชาหรือพม่าหรือลาวอย่างเงี้ยนะฮะ ทำให้ลาวเนี่ยนะฮะ สามารถเข้าใจคนไทยได้นะฮะ วัฒนธรรมก็อาจจะมีในเรื่องของการกินการอยู่การแต่งกายศาสนาเนี่ยใกล้เคียงกันนะฮะ มีช่องทางเข้ามาเนี่ยหลากหลายประเทศลาวเนี่ยนะ นะฮะ ชายแดนไทยลาวมีจุดผ่านแดนเนี่ยมากกว่า 20 จุดนะฮะ มีทางน้ำทางบก เช่น หนองคาย มุกดาหาร นครพนม อุบลราชธานีนะครับผมนะ ก็มีเส้นทางที่จะสามารถเข้ามาในประเทศไทยได้นะ บางคนเข้ามาแบบผิดกฎหมายช่องทางธรรมชาติ แต่ก็สามารถหางานได้ง่ายเช่นกันนะฮะ งานรับจ้างทั่วไปนะฮะ บางที่ก็มาแบบผิดกฎหมายก็ยังได้ทำอะนะ ไทยมีระบบ MOU แรงงานต่างด้าวกับลาวนะฮะ กัมพูชา เมียนมานะฮะ รองรับการนำเข้าแรงงานอย่างเป็นทางการ มีสัญญาในเรื่องของ MOU ในการรับแรงงานเข้ามานะฮะ ก็เป็นช่องทางที่ทำให้คนลาว คนกัมพูชา คนพม่าเนี่ย เขาเข้ามาทำงานได้อย่างถูกต้องตามกฎหมายนะฮะ ທຳຂອງຜູ້ປົກຄອງປະເທດຊາດບ້ານເມືອງ ເພິ່ນກໍສອນໄວ້ ພຸດທະເຈົ້າ ເພິ່ນເອີ້ນວ່າພົມມະວິຫາລະທຳ ຄືເມດຕາ ຮັກແພງປະຊາຊົນ, ກະລຸນາ ສົງສານຊ່ອຍເຫຼືອປະຊາຊົນ, ມຸທິຕາ ຍິນດີນຳປະຊາຊົນ ເມື່ອເຫັນປະຊາຊົນຢູ່ເຢັນເປັນສຸກ ບໍ່ອິດສາຕາຮ້ອນເຂົາ, ອຸເປກຂາ ເປັນຜູ້ຕັ້ງຢູ່ໃນຍຸຕິທຳ ບໍ່ເຂົ້າຂ້າງ ບໍ່ອອກຂານັ້ນຂານີ້, ເຫັນລູກໂຕຜິດກໍວ່າລູກໂຕບໍ່ຜິດ, ລູກໂຕໄປຕີເຂົາກໍໄປເອົາໂທດຜູ້ ຖືກຕີຊ້ຳ. ນັ້ນບໍ່ມີພົມມະວິຫາລະທຳນະ ຜິດວິໄສຂອງຜູ້ປົກຄອງ. ພຸດທະເຈົ້າເພິ່ນສອນໝົດເດ້. ທຳມະເພິ່ນປຽບຄືລົມຫາຍໃຈ, ອາຫານການກິນເພິ່ນປຽບຄືກົດໝາຍ. ສັງຄົມໂລກເຮົານີ້ຊິຢູ່ເຢັນເປັນສຸກໄດ້ ອາໄສປັດໄຈສອງຢ່າງ. ຄົນແຕ່ລະຄົນ, ຄົນຜູ້ໜຶ່ງຜູ້ໜຶ່ງຊິມີຊີວິດຢູ່ໄດ້ ອາໄສປັດໄຈສອງຢ່າງ. ໜຶ່ງ ການຫາຍໃຈ, ສອງ ການກິນອາຫານ. ປະອັນໃດກໍບໍ່ໄດ້, ປະລົມຫາຍໃຈກໍຕາຍ, ປະອາຫານກໍຕາຍ. ສັງຄົມເຮົາກໍມີປັດໄຈສອງຢ່າງ. ໜຶ່ງ ສິນທຳ, ສອງ ລະກົດໝາຍບ້ານເມືອງ. ລົມຫາຍໃຈນີ້ເພິ່ນປຽບຄືກັນກັບສິນລະທຳ. ໃຜຊິໄປປ່ຽນລົມຫາຍໃຈ? ໂອ້ຍ ຂີ້ຄ້ານຫາຍໃຈທາງຮູດັງເດ້, ກູຊິຫາຍໃຈທາງກົ້ນ. ອາຫານການກິນນັ້ນປ່ຽນແປງໄດ້, ປ່ຽນໄດ້. ມື້ນີ້ຢາກກິນລາບ ເຮັດລາບກິນ, ມື້ອື່ນຢາກກິນກ້ອຍ ກ້ອຍກິນ, ມື້ຮືຢາກກິນຕົ້ມກິນອ່ອມ ເຮັດນັ້ນ ປ່ຽນແປງໄດ້ອາຫານ. ແຕ່ວ່າມີຄຸນຄ່າເທົ່າກັນ. ຊິປະອາຫານກໍຕາຍ, ປະລົມຫາຍໃຈກໍຕາຍ. ບັດນີ້ສັງຄົມໂລກເຮົາ, ສັງຄົມມະນຸດເຮົາທັງຫຼາຍນີ້ ກໍອາໄສປັດໄຈສອງຢ່າງ, ຄືອາໄສສິນລະທຳກັບກົດໝາຍ. ສິນທຳເພິ່ນປຽບໃສ່ລົມຫາຍໃຈ, ກົດໝາຍເພິ່ນປຽບໃສ່ອາຫານການກິນ. ລົມຫາຍໃຈ, ສິນທຳ ຜູ້ໃດປ່ຽນສິນທຳກໍຄືປ່ຽນລົມຫາຍໃຈ. ສ່ວນວ່າກົດໝາຍນັ້ນປ່ຽນແປງໄດ້ ຄືກັນກັບອາຫານ. ມາດຕານີ້, ຍຸກນີ້, ສະໄໝນີ້ບໍ່ເໝາະ, ປ່ຽນໃໝ່, ປ່ຽນໄດ້. ສ່ວນວ່າສິນລະທຳປ່ຽນບໍ່ໄດ້. ໃຜໄປປ່ຽນສິນປ່ຽນທຳແລ້ວລະແມ່ນອັນຕະລາຍໂລດ. ດຽວນີ້ຕາມອາດຕະມາສັງເກດເບິ່ງແລ້ວ ຮູ້ສຶກວ່າປະຊາຊົນເຮົານີ້ຢາກປ່ຽນລົມຫາຍໃຈຫຼາຍ, ຄືປ່ຽນສິນປ່ຽນທຳ, ຂາດຄວາມເຄົາລົບໃນສິນ, ຂາດຄວາມເຄົາລົບໃນທຳ, ນັບມື້ກວ້າງ, ນັບມື້ຂວາງ, ນັບມາຕັ້ງແຕ່ເຮົາຍັງນ້ອຍແຕ່ກີ້, ແຕ່ໄລ່ແຕ່ນີ້ຄືນຫຼັງໄປແຕ່ 60-70 ປີຄືນຫຼັງນີ້ ເຮັດຮົ້ວເຮັດສວນຢູ່ນຳແຄມເຊນີ້ ຕັ້ງແຕ່ເໜືອຮອດໃຕ້, ສວນໝາກເຂົ້າໂພດ, ໝາກສາລີ, ໝາກແຕງ, ໝາກເຕົ້າ, ໝາກເຂືອ, ໝາກພິກ, ໝາກພາຍ ມີເບິດໃນຮູເຊຈຳພອນ. ບໍ່ມີໃຜລັກໄດ້ແຕ່ກີ້ໃດ໋, ບໍ່ມີຄົນລັກໄດ້. ເປັນຫຍັງຈັ່ງບໍ່ລັກ? ເຂົາບໍ່ປ່ຽນລົມຫາຍໃຈ. ຄູ່ມື້ນີ້ຄົນເຮົາມັນປ່ຽນລົມຫາຍໃຈ, ປ່ຽນສິນປ່ຽນທຳ. ຜູ້ໃດຊື່ ຜູ້ໃດສັດ ຜູ້ໃດບໍ່ນັ້ນ ກໍບໍ່ຮັ່ງບໍ່ມີ ບໍ່ໄດ້ດິບໄດ້ດີກໍໄດ້. ນັ້ນໆ ປ່ຽນແລ້ວໄດ໋ ບັດນີ້ໄດ໋. ເພິ່ນວ່າຄົນຊື່ສັດ ຄົນມີສິນ ຄົນມີທຳ ເປັນຜູ້ຈະເລີນແຕ່ກີ້. ດຽວນີ້ໄປຕັ້ງຕໍ່ສິນຕັ້ງຕໍ່ທຳ ບໍ່ໄດ້ກິນຫຍັງນຳເຂົາ ບໍ່ທັນເຂົາດອກ ວ່າແລ້ວເດ້. ນັ້ນໆ ປ່ຽນລົມຫາຍໃຈແລ້ວນະ. ຍ້ອນສັງຄົມເຮົາພາກັນປ່ຽນລົມຫາຍໃຈ ຄືດັ່ງວ່າມານັ້ນລະ ມັນຈັ່ງວ່າຄວາມວຸ່ນວາຍໃນສັງຄົມເຮົານັບມື້ກວ້າງ ນັບມື້ຂວາງ ນັບມື້ຂະຫຍາຍຕົວ. ລັກເລັກຂະໂມຍນ້ອຍກໍຫຼາຍ, ລັກບັກໃຫຍ່ໆກໍຫຼາຍ. ປ່າດົງພົງໄພ ໄມ້ຢູ່ເທິງພູເທິງຜາ ມີລາຄາເທົ່າໃດ ຂຶ້ນໄປເອົາລົງມາເບິດ. ບໍ່ວ່າແຕ່ຄົນປ່ຽນລົມຫາຍໃຈ, ລີງກໍປ່ຽນລົມຫາຍໃຈ. ລີງຢູ່ດົງເມືອງນີ້ ແຕ່ຄາວສະໄໝຂ້ອຍເປັນຈົວຢູ່ບ້ານລຳເທນນີ້ ມັນບໍ່ໄດ້ອອກມາຫາກິນຂອງປູກຂອງຝັງຄົນໃດ໋, ຢູ່ແຕ່ໃນດົງຫັ້ນເດ້. ບັດດຽວນີ້ ໂອ້ຍ ຄົນແຖວນັ້ນຈະແມ່ນຈົມອຸກຈົມອັ່ງ ຈົມທຸກຈົມຍາກນຳລີງ. ບ້ານດົງເມືອງ, ບ້ານທ່າມ່ວງ, ບ້ານສະຂຶ້ນ, ລຳເທນ, ຮອດບ້ານທວດພີ້ລະ ປູກອີ່ຫຍັງກໍບໍ່ໄດ້ກິນ, ເຂົາວ່າລີງມັນມາຫຍ້ຳເບິດວ່າຊັ້ນ. ລີງກໍບໍ່ມີສິນບໍ່ມີທຳ, ເຫັນຄົນຂາດສິນຂາດທຳ ລີງກໍຂາດສິນຂາດທຳ. ຕົວະ ມັນເປັນໄປຕາມຍຸກຕາມສະໄໝມັນ. ປ່ຽນອິລິຍາບົດກໍແມ່ນອອກຈາກຄອບຄົວເຮືອນຊານມາຢູ່ວັດຢູ່ວາ ພໍໃຫ້ຫັນໃຈໂລ່ງແດ່ຈັກໜ້ອຍ. ຢູ່ໃນເຮືອນໃນຊານມັນມີແຕ່ຂີ້ຝຸ່ນກຸ້ມຢູ່, ຈັກຂີ້ຝຸ່ນຈາກລູກ ບໍ່ຈັກຂີ້ຝຸ່ນຈາກຫຼານ ບໍ່ຈັກຂີ້ຝຸ່ນຈາກອ້າຍຈາກນ້ອງ ປິວຢູ່ອັດດັງອັດປາກໄວ້ພຸ້ນແຫຼະ. ອີ່ຫຍັງຂີ້ຝຸ່ນ ຄວາມວຸ່ນວາຍຫັ້ນນະ. ຍິ່ງຄອບຄົວໃດຄູ່ມື້ນີ້ຖືກລູກກິນຢາບ້າ ແຮ່ງຂີ້ຝຸ່ນຫຼາຍ. ໂອ້ຍ ຈະເຮັດແນວໃດແຫຼະ ມັນເຖິງຍຸກເຖິງປາງມັນ. ແຕ່ວ່າແນວໃດກໍຕາມ ແຕ່ເຮົາໃນຖານະປະຕິຍານຕົນເຖິງພຸດທະເຈົ້າ ພະທຳມະເຈົ້າ ພະສັງຄະເຈົ້າ ເປັນສະລະນະ ເປັນທີ່ເພິ່ງ ໃຫ້ໝັ້ນຄົງຂະໜົງແກ່ນຢູ່ກັບສິນກັບທຳນີ້ແຫຼະ. ຢາກເພິ່ງພະພຸດທະເຈົ້າ ກໍຕ້ອງເພິ່ງທຳມະ ເອົາທຳມະມາເປັນເຄື່ອງຄ້ຳເຄື່ອງຊູຈິດໃຈເຮົາ. ຄົນເຮົາສ່ວນຫຼາຍກໍບໍ່ຢາກຂາຍເຮືອນດອກ ແຕ່ງບໍ່ນະ.